ܦܪ̈ܓܢܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܐܪܒܥܒܫܒܐ، 23 ܒܐܕܪ ܫܢܬܐ 2016، ܐܝܩܪܐ ܘܚܕܘܬܐ ܓܘܪܬܐ ܝܠܗ ܕܝܬܝܒܐ ܝܘܢ ܥܡ ܚܕ ܝܩܝܪܐ ܡܢ ܒܢܝ̈ ܐܘܡܬܢ، ܕܟܬܘܪ ܓܝܡܣ ܗܝܕܘ، ܡܠܦܢܐ ܓܝܡܣ ܗܝܕܘ، ܕܐܬܝܐ ܝܠܗ ܡܢ ܐܬܪܢ ܚܒܝܒܐ، ܣܓܒܪܬܐ ܠܡܠܟܘܬܐ ܕܣܘܝܕܢ، ܘܗܕܝܐ ܝܬܝܒܐ ܝܘܚ ܓܘ ܡܟܢܫܢܝܬܐ ܕܠܝܢܝܘܣ، ܟܕ ܐܕܝܘܡ ܐܝܬ ܗܘܐ ܠܗ ܣܓܒܪܬܐ ܠܐܟܐ، ܘܐܦ ܐܢܐ ܫܩܠ ܠܝ ܠܐܗܐ ܐܦܬܐ ܝܢ ܐܗܐ ܦܪܣܬ ܩܕ ܥܒܕܢ ܚܕܐ ܬܦܩܬܐ ܥܡܗ ܘܕܗܘܐ ܠܢ ܚܕܟܡܐ ܒܘܩܪ̈ܐ ܘܦܘܢܝ̈ܐ. ܡܝܩܪܐ ܡܠܦܢܐ ܓܝܡܣ، ܒܫܝܢܐ ܐܬܐ ܠܘܟܘܢ ܓܘ ܡܠܟܘܬܐ ܕܣܘܝܕܢ ܘܓܘ ܡܟܢܫܢܝܬܐ ܕܠܝܢܝܘܣ. ܡܐܟ ܕܡܘܕܟܪܝ ܒܫܪܪܐ، ܐܝܩܪܐ ܓܘܪܐ ܝܠܗ ܕܬܦܩܐ ܦܪܨܘܦܐ ܐܚܘܬܘܟܘܢ. ܒܣܝܡܐ. ܐܚܢܢ ܐܝܟ ܥܝܕܐ ܟܐ ܡܫܪܚ، ܟܐ ܒܩܪܚ ܡܢ ܟܠ ܦܪܨܘܦܐ ܕܝܘܚ ܬܦܩܐ ܒܝܗ ܕܝܗܒܠ ܠܢ ܚܕܐ ܡܘܕܥܢܘܬܐ ܒܘܬ ܓܢܗ. ܗܝܓܗ ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܒܘܬ ܓܢܘܟܘܢ، ܡܐܝܟܐ ܝܬܘܢ، ܫܪܫܘܟܘܢ ܐܝܟܐ ܝܠܗ، ܚܕ ܡܢܕܝ ܒܘܬ ܒܝܬܘܬܘܟܘܢ ܘܒܘܬ ܟܠܦܬܘܟܘܢ. تفضل. ܒܫܘܪܝܐ ܒܣܝܡܐ ܪܒܐ ܪܒܐ ܣܡܝܪ، ܘܪܒܐ ܚܕܝ ܠܝ ܬܦܩܬܘܟ ܓܘ ܕܐܗܐ university ܒܨܘܒܐ ܕܠܝܢܝܟܣ، ܠܝܢܝܘܣ، ܓܘ ܡܠܟܢܘܬܐ ܕܣܘܝܕܢ. ܐܝܬ ܠܝ ܐܝܩܪܐ ܒܝܘܟ ܘܓܘ ܕܐܗܐ ܫܘܠܐ ܐܘܡܬܢܝܐ ܕܝܬ ܥܒܕܘ ܩܐ ܒܢܝ̈ ܐܘܡܬܢ. ܒܣܝܡܐ، ܒܣܝܡܐ. ܐܚܪܢܐ ܐܢܐ ܝܘܢ ܓܝܡܣ ܗܝܕܘ، ܝܘܢ ܡܢ ܐܬܪܐ ܕܒܝܬ ܢܗܪܝܢ، ܥܝܪܩ. Originally، ܝܥܢܝ ܐܢܐ ܝܘܢ ܒܪܝܐ ܓܘ ܡܕܝܢܬܐ ܕܙܟܘ، ܓܘ ناحية ܕܒܛܘܦܐ، ܬܡܐ. ܝܘܢ ܡܢ ܚܕ ܟܠܦܬ، طبعا ܡܢ ܒܪܘܪ. ܒܫܝܢܐ. ܒܫܝܢܐ ܓܘ. ܡܢ ܡܬܐ ܕܡܝܐ، ܡܝܐ. ܘܐܝܬ ܠܝ ܒܒܐ ܘܝܡܐ ܘܬܠܬܐ ܐܚܘܢܘ̈ܬܐ. ܐܚܪܢܐ ܬܪܝ ܐܚܘܢܘ̈ܬܐ ܘܚܕܐ ܚܬܐ. ܘܟܠܦܬ ܡܢܕܝ ܒܝܬܘܬܐ؟ ܗܐ، ܝܘܢ ܓܒܝܪܐ ܘܝܥܢܝ ܒܪܬ ܙܘܓܝ ܝܠܗ ܐܦ ܗܝ ܡܢ ܒܪܘܪ. ܫܡܐ ܡܘܕܝ ܝܠܗ؟ ܫܡܐ ܝܠܗ ܢܝܒܝܢ. ܢܝܒܝܢ ܝܘܪ ܙܝܥܐ. ܘܐܝܬ ܠܝ ܬܪܝ ܒܢܬ̈ܐ. ܐܠܗܐ ܢܛܪ، ܐܠܗܐ ܢܛܪ ܒܢܬܘܟ ܘܐܠܗܐ ܢܛܪ ܒܪܬ ܙܘܓܘܟ ܘܟܠ ܒܝܬܘܬܘܟܘܢ. ܒܣܝܡܐ ܪܒܐ ܩܐ ܕܐܝܐ ܡܘܕܥܢܘܬܐ ܩܕܡܬܐ. ܪܒܝ ܝܢ ܡܠܦܢܐ ܓܝܡܣ، ܟܕ ܐܢܬ ܝܘܬ ܚܕ ܡܠܦܢܐ ܓܘ ܒܝܬ ܨܘܒܐ، ܒܬ ܒܥܝܢ ܕܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܩܪܝܢܘܟ، ܕܐܟܝ ܡܫܘܪܐ ܠܘܟ، ܓܘ ܕܐܝܡܝ ܡܕܪܫܝܬܐ ܩܪܐ ܠܘܟ، ܡܢ ܡܕܪܫܬܐ ܫܪܘܝܬܐ ܠܡܕܪܫܬܐ ܡܨܥܝܬܐ ܠܡܕܪܫܬܐ ܬܪܝܢܝܬܐ ܘܠܒܝܬ ܨܘܒܐ، ܘܩܪܝܢܘܟܘܢ ܒܬܪ ܒܝܬ ܨܘܒܐ ܐܝܡܢ ܕܬܡܡ ܠܘܟܘܢ ܣܗܕܘܬܐ ܕܡܠܦܢܘܬܐ ܝܢ ܐܣܝܘܬܐ ܕܡܠܦܢܘܬܐ، ܡܨܚ ܕܐܡܪܚ ܠܗ ܝܠܗ دكتوراه. تفضل. ܐܚܪܢܐ ܐܢܐ ܩܪܝܐ ܝܘܢ ܓܘ ܡܕܝܢܬܐ ܕܢܘܗܕܪܐ. ܡܢ، ܝܥܢܝ، ܐܡܪܚ ܗܪ ܡܢ ܣܕܪܐ ܩܕܡܝܐ، ܡܢ ܣܕܪܐ ܩܕܡܝܐ، ܫܪܘܝܬܐ؟ ܗܠ ܒܝܬ ܨܘܒܐ. ܩܪܝܐ ܝܘܢ، ܝܥܢܝ، ܦܪܝܩܐ ܝܘܢ ܣܕܪܐ، ܡܐ ܐܡܪܝ ܠܗ، primary school. ܫܪܘܝܬܐ. ܫܪܘܝܬܐ ܓܘ ܡܕܝܢܬܐ ܕܕܗܘܟ. ܘܒܬܪ ܕܐܝܓܗ، طبعا، ܒܕܝܐ ܝܘܢ ܒܩܪܝܢܝ ܓܘ، ܝܥܢܝ، ܐܡܪܚ ܓܘ ܥܕܢܐ ܕܫܘܠܛܢܐ. ܐܚܪܢܐ، ܝܥܢܝ، ܩܪܝܢܝ ܝܗܘܐ، ܝܥܢܝ، ܒܠܫܢܐ ܥܪܒܝܐ. ܗܐ، ܡܫܘܪܝܬܘܢ ܩܪܝܢܘܟܘܢ ܒܠܫܢܐ ܥܪܒܝܐ ܒܙܒܢܐ ܕܫܘܠܛܢܐ ܕܒܥܬ، ܫܘܠܛܢܐ ܕܨܕܡ. ܕܒܥܬ، ܗܐ، ܐܚܪܢܐ. ܘܗܪ ܓܘ ܡܕܝܢܬܐ ܕܢܘܗܕܪܐ. ܫܢܬܐ ܕ87 ܡܫܘܪܐ ܗܘܐ ܠܝ. ܡܢ 87. 87. ܘܝܥܢܝ، ܒܬܪ ܕܐܝܓܗ ܩܪܐ ܗܘܐ ܠܝ، ܡܐ ܐܡܪܝ ܠܗ، متوسطة. ܡܨܥܝܬܐ، ܡܨܥܝܬܐ، ܡܕܪܫܬܐ. ܗܪ ܐܦ ܗܝ ܓܘ ܕܗܘܟ، ܐܦ ܗܝ ܐܚܪܢܐ، ܗܝ ܓܘ ܡܓܘܝܪ ܗܘܐ ܠܗ ܫܘܠܛܢܐ، ܝܥܢܝ ܐܬܐ ܗܘܐ ܠܗ، ܫܘܐ ܠܗ، ܝܥܢܝ، ܒܬܪ 91، ܒܬܪ ܩܘܝܡܐ ܒܬܪ ܩܘܝܡܐ ܕܛܫܘܚܐ ܐܚܪܢܐ ܡܫܘܪܐ ܗܘܐ ܠܗ ܐܝܐ، ܒܘܕܠ ܗܘܐ ܠܗ ܫܘܠܛܢܐ ܓܘ، ܝܐܡܪܚ ܓܘ ܐܩܠܝܡܐ. ܘܗܪ ܒܣ ܐܚܢܝ ܗܪ ܩܪܐ ܗܘܐ ܠܫܢܐ ܥܪܒܝܐ. ܗܪ ܬܘܡܡ ܠܘܟܘܢ ܡܕܪܫܬܐ ܒܠܫܢܐ ܥܪܒܝܐ، ܒܠܫܢܐ ܥܪܒܝܐ. ܘܗܪ ܗܕܟ high school ܕܝܢ ܝܗܘܐ ܗܡ ܐܝ ܒܠܫܢܐ ܥܪܒܝܐ. ܐܦ ܡܕܪܫܬܐ ܬܪܝܢܝܬܐ ܗܪ ܬܘܡܡ ܠܘܟܘܢ ܒܠܫܢܐ. ܘܗܠ ܫܢܬܐ ܕ98 ܒܬܪ ܕܐܟܐ ܥܒܝܪ ܗܘܐ ܠܝ ܓܘ ܒܝܬ ܨܘܒܐ، ܝܥܢܝ ܫܘܪܐ ܗܘܐ ܠܝ ܒܝܬ ܨܘܒܐ، ܩܪܝܢܐ ܓܘ ܒܝܬ ܨܘܒܐ ܕܕܗܘܟ. ܝܥܢܝ ܡܢ 98 ܦܪܩ ܠܘܟܘܢ ܡܢ ܡܕܪܫܬܐ ܬܪܝܢܝܬܐ. ܬܪܝܢܝܬܐ، ܡܫܘܪܐ ܗܘܐ ܠܝ ܒܝܬ ܨܘܒܐ. ܡܪܘܟܘܢ ܒܝܬ ܨܘܒܐ. ܓܘ ܟܠܢܝܬܐ ܕܡܚܪܘܬܐ، ܟܠܝܬ، ܝܥܢܝ College of Engineering، Civil Engineering Department، ܝܗܘܐ. ܡܚܪܘܬܐ ܕܒܢܝܢܐ، ܝܥܢܝ ܡܚܪܘܬܐ ܕܡܕܝܢܝܘܬܐ. ܡܕܝܢܝܘܬܐ. ܐܚܪܢܐ ܒܝܬ ܨܘܒܐ ܕܕܗܘܟ ܝܗܘܐ ܚܕ ܒܝܬ ܨܘܒܐ ܚܕܬܐ ܓܘ ܕܗܘܟ. ܫܘܬܐܣܐ ܝܗܘܐ ܫܢܬ 1992. 92. 92، ܒܬܪ ܫܘܚܠܦܐ ܕܗܘܐ ܠܗ ܓܘ ܐܩܠܝܡܐ. ܩܕܡܬܐ ܠܝܬ ܗܘܐ ܒܝܬ ܨܘܒܐ ܓܘ ܕܗܘܟ. ܩܕܡܬܐ ܠܝܬ ܗܘܐ ܒܝܬ ܨܘܒܐ ܓܘ ܕܗܘܟ. ܝܗܘܐ، ܐܝܬ ܗܘܐ ܚܕ institute، ܝܥܢܝ ܚܕ معهد، ܒܣ ܚܕ ܒܝܬ ܕܪܫܐ. ܒܝܬ ܕܪܫܐ. بعدين ܡܫܘܪܐ ܗܘܐ ܠܝ ܓܘ ܒܝܬ ܨܘܒܐ 98، ܘܦܪܩ ܗܘܐ ܠܝ 2001. 2001. ܟܡܐ ܫܢ̈ܐ ܗܘܐ ܚܘܪܙܐ؟ ܐܪܒܥܐ ܫܢ̈ܐ. ܐܪܒܥܐ ܫܢ̈ܐ ܚܘܪܙܐ ܕܡܚܪܘܬܐ ܕܒܢܝܢܐ، ܝܢ ܡܚܪܘܬܐ ܕܡܕܝܢܝܘܬܐ. ܫܢܬܐ 2002، 2001، 2002، ܦܪܩ ܗܘܐ ܠܝ ܒܝܬ ܨܘܒܐ ܒrank، ܝܥܢܝ first rank، ܝܥܢܝ ܗܘ ܩܕܡܝܐ ܦܠܛ ܗܘܐ ܠܝ. ܒܣܡܐ ܓܢܘܟ. ܗܘ ܩܕܡܝܐ ܦܠܛ ܗܘܐ ܠܝ، ܐܚܪܢܐ ܒܥܕܢܐ ܕܝܗ، ܝܥܢܝ ܫܘܠܛܢܘܬܐ ܕܐܩܠܝܡܐ، ܝܥܢܝ ܝܗܒܠ ܗܘܐ ܚܕ prizes. ܐܦܣܢܬܐ. ܗܐ، ܐܚܪܢܐ ܐܬܐ ܗܘܐ ܠܗ ܝܐ ܪܫܐ ܕܝܐ ܐܩܠܝܡܐ، ܡܣܥܘܕ ܒܪܙܢܝ، ܘܐܚܪܢܐ ܥܡ ܪܒܐ ܡܢ ܚܘܟܡܐ، ܡܢ ܗܕܡ̈ܐ ܕܚܘܟܡܐ ܐܬܐ ܗܘܐ ܠܗ ܕܗܘܟ، ܐܚܪܢܐ ܟܠ ܫܢܬܐ ܝܕܥܝ ܗܘܐ، ܝܥܢܝ ܐܘܐ، ܐܝܐ، ܝܥܢܝ ܐܡܪܝ ܠܗ ܡܐܟ convocation ܕuniversity، ܩܐ university ܕܗܘܟ، ܐܚܪܢܐ ܐܢܝ ܩܡ ܟܪܝܡܝ ܗܘܐ ܠܗ ܥܕܢܐ ܕܝܗ. ܫܢܬܐ 2002. ܒܣܡܐ ܓܢܘܟܘܢ. ܗܝܓܗ ܦܫܩܠ ܠܘܟܘܢ ܣܗܕܘܬܐ ܕܒܟܠܘܪܝܘܣ. ܒܟܠܘܪܝܘܣ. ܒܬܪ ܕܐܟܐ ܦܠܚ ܗܘܐ ܠܝ ܗܪ ܓܘ ܒܝܬ ܨܘܒܐ ܕܕܗܘܟ ܐܝܟ demonstrator، ܝܥܢܝ ܡܐܟ ܐܡܪܝ ܠܗ ܡܐܟ معيد. ܡܥܕܪܢܐ ܡܨܚ. ܗܐ، ܡܥܕܪܢܐ، tutor، ܓܘ lab، concrete lab، assistant. ܘܗܪ ܗܕܟ ܫܢܬܐ ܕ2003، ܒܬܪ ܫܘܚܠܦܐ ܕܗܘܐ ܠܗ ܓܘ ܥܝܪܩ، ܒܬܪ، ܝܥܢܝ، ܝܐܡܪܚ second Gulf War، ܕܒܪܐ ܠܗ ܓܘ ܦܘܫܐ ܕܒܪܩܩܐ ܬܪܝܢܐ. ܗܐ، ܗܕܟܐ ܐܡܪܝ ܠܗ. ܐܚܪܢܐ ܒܓܕܕ، ܝܥܢܝ، ܫܘܚܠܦܐ ܫܘܠܛܢܐ ܓܘ ܒܓܕܕ، ܗܘܐ ܗܘܐ ܠܗ ܦܪܣܬ إنه ܨܠܚ ܗܘܐ ܡܕܝܢܬ̈ܐ ܐܚܪ̈ܢܐ ܕܥܝܪܩ. ܗܐ، ܡܨܝܬ ܗܘܐ ܦܠܛܬ ܗܘܐ ܡܢ ܐܩܠܝܡܐ. ܩܡܬܐ ܠܐ ܡܨܚ ܗܘܐ ܦܠܛܚ ܗܘܐ ܐܩܠܝܡܐ. ܐܚܪܢܐ ܬܠܬܐ ܝܐ ܗܘܐ، ܬܠܬܐ ܡܕܝܢܬ̈ܐ ܗܘܐ ܒܣ. ܒܣ ܒܬܪ ܕܐܟܐ ܗܘܐ ܗܘܐ ܦܪܣܬ إنه ܨܠܚ ܗܘܐ ܒܓܕܕ، ܡܘܨܠ، ܘܒܙܐ، ܝܥܢܝ ܒܨܪܐ. ܐܚܪܢܐ ܡܕܝܢܬ̈ܐ ܪ̈ܫܝܐ ܨܠܚ ܗܘܐ ܬܡܐ ܩܪܚ ܗܘܐ. ܦܐ ܗܘܐ ܗܘܐ ܠܗ ܦܪܣܬ ܐܝܟ ܐܡܝܪܝ، ܝܥܢܝ ܨܠܐ ܠܝ 2003، ܨܠܐ ܠܝ ܠܡܘܨܠ، ܡܫܘܪܐ ܗܘܐ ܠܝ ܒܩܪܝܢܐ ܕماستر. ܐܘܟܝ. ܐܗܐ ܩܪܝܢܐ ܐܚܘܢ ܕܓܘ ܡܟܢܫܢܝܬܐ ܝܢ ܒܝܬ ܨܘܒܐ ܕܕܗܘܟ، ܝܗܘܐ ܒܠܫܢܐ ܥܪܒܝܐ ܝܢ ܒܠܫܢܐ ܐܢܓܠܝܫܝܐ؟ ܐܢܓܠܝܣܢܝܐ. ܠܐ، ܐܢܓܠܝܫܝܐ. ܐܘܟܝ، ܪܒܐ ܨܦܝܝ. ܐܚܪܢܐ ܐܝܬ ܗܘܐ، ܐܝܬܢ ܚܕܟܡܐ college، ܝܥܢܝ ܡܚܬܡ، ܐܢܝ ܝܗܘܐ ܒܠܫܢܐ ܥܪܒܝܐ، ܡܐܟ ܐܢܐ law، قانون، ܝܢ ܐܢܐ آداب، ܐܢܐ ܐܝܬܢ ܠܫܢܐ ܩܘܪܕܝܐ، ܣܦܪܘܬܐ. ܐܝܬ ܠܫܢܐ ܩܘܪܕܝܐ، ܐܝܬ ܠܫܢܐ، ܐܝܢܐ ܡܚܪܘܬܐ ܟܠܗ ܐܝܢܐ science، ܐܢܐ ܕܝܠܗ ܝܘܠܦܢܐ، ܐܢܐ ܟܠܗ ܝܗܘܐ ܠܫܢܐ ܐܢܓܠܝܣܢܝܐ. ܐܘܟܝ. ܪܒܐ ܨܦܝܝ. ܐܚܪܢܐ ܡܐܟ ܕܐܡܝܪܝ ܒܬܪ ܕܐܟܐ ܨܠܐ ܗܘܐ ܠܡܘܨܠ، ܝܥܢܝ ܒܝܬ ܨܘܒܐ ܕܡܘܨܠ، ܘܩܪܐ ܗܘܐ ܠܝ، ܫܘܪܐ ܗܘܐ ܠܝ ماستر 2003، ܗܠ ܦܪܩ ܗܘܐ ܠܝ 2006. ܡܢ 2003 ܗܠ 2006. ܘܐܦ ܬܡܐ ܗܪ ܒܠܫܢܐ ܐܢܓܠܝܫܝܐ. ܐܦ ܬܡܐ ܠܫܢܐ ܐܢܓܠܝܣܢܝܐ. ܘܐܗܐ ماجستير ܝܢ ماستر ܗܪ ܓܘ ܚܩܠܐ ܕ، ܗܐ، ܝܐ ܡܚܪܘܬܐ ܕܒܢܝܢܘܬܐ. ܗܐ، structural engineering، ܡܚܪܘܬܐ ܕܒܢܝܢܘܬܐ. ܘ2006 ܕܝܪ ܗܘܐ ܠܝ ܠUniversity of Duhok. ܝܥܢܝ ܐܝܐ ܒܝܬ ܨܘܒܐ ܕܕܗܘܟ ܦܝܫ ܗܘܐ ܠܝ ܬܡܐ ܚܕ assistant lecturer. ܘܗܠ 2008. ܐܚܪܢܐ 2008 ܒܪܐ ܗܘܐ ܠܗ ܚܕ revolution، ثورة، ܡܨܚ ܐܡܪܚ، ܝܥܢܝ ܩܪܝܬܐ ܠܒܪܝܐ ܕܥܝܪܩ. ܪܒܐ ܡܢ ܝܘܠܦܢ̈ܐ، ܡܢ ܝܠܘܦ̈ܐ ܕܥܝܪܩ ܦܠܝܛ ܗܘܐ ܠܗ. ܝܥܢܝ ܒܬܪ 2300 ܫܘܪܐ ܗܘܐ ܠܗ ܐܝ ܦܠܛܬܐ. ܡܘܕܝ ܗܘܐ ܣܒܒ ܕܒܪܐ ܠܗ ܐܗܐ ܡܢܕܝ ܚܕ ܩܘܝܐ ܡܢ ܩܐ ܦܠܛܬܐ ܕܩܪܝܬܐ ܩܡܬܪܐ؟ ܝܥܢܝ ܡܘܕܝ ܡܢ، ܐܬܐ ܠܗ ܡܢ ܓܒܐ ܦܘܠܝܛܝܩܝܐ، ܝܢ ܡܢ ܫܘܠܛܢܐ ܕܐܬܪܐ، ܝܢ ܡܕܒܪܢܐ ܕܒܝܬ ܨܘܒܐ؟ ܐܚܪܢܐ ܒܝܬ ܨܘܒܐ ܙܝܕ ܗܘܐ ܠܗ، ܝܥܢܝ ܦܝܫ ܗܘܐ ܠܗ، ܝܥܢܝ احتياجات ܙܝܕ ܗܘܐ ܠܗ، ܣܢܝܩܘܬܐ ܙܝܕ ܗܘܐ ܠܗ، إنه ܒܥܝ ܗܘܐ ܡܠܦܢ̈ܐ ܓܘ ܒܝܬ ܨܘܒܐ ܘܐܘܦ ܙܐ، ܝܥܢܝ ܐܝܬ ܗܘܐ معاهد ܘܐܝܬ ܗܘܐ، ܝܥܢܝ ܦܝܫ ܗܘܐ ܠܗ انفتاح ܕܘܢܝܐ. ܝܥܢܝ ܐܬܐ ܗܘܐ ܪܒܐ ܦܬܚ ܠܗ ܐܬܪܐ ܩܐ ܬܒܝܠ. ܘܐܝܬ ܗܘܐ ܣܢܝܩܘܬܐ ܪܒܐ. ܒܣ ܐܝܐ ܠܐ ܝܠܗ ܡܠܝܢܬܐ ܐܢ ܠܐ ܗܘܐ ܚܕ ܣܢܕܬܐ ܟܣܦܝܬܐ ܝܢ ܙܘܙܢܝܬܐ. ܐܚܪܢܐ ܐܝܬ ܗܘܐ ܣܢܕܬܐ ܡܢ ܫܘܠܛܢܐ ܕܥܝܪܩ ܘܐܘܦ ܙܐ ܐܩܠܝܡܐ. ܐܚܪܢܐ ܐܩܠܝܡܐ ܥܝܪܩ ܡܘ ܕܠܐ ܦܠܚܝ ܗܘܐ. ܦܐ ܝܥܢܝ ܐܝܬ ܗܘܐ توجه، ܝܥܢܝ ܕܡܫܕܪܬܐ ܕܝܠܘܦ̈ܐ ܡܢ ܥܝܪܩ ܠܒܪܝܐ ܕܥܝܪܩ. ܠܐܬܪ̈ܘܬܐ ܐܚܪ̈ܢܐ ܩܕ ܡܝܬܝ، ܝܥܢܝ، ܩܢܝ ܣܗܕܘܬܐ ܥܠܝܐ. ܚܝܬ، ܩܕ ܡܝܬܝ ܓܘ ܐܬܪܐ. ܩܕ ܕܥܪܝ ܘܦܠܚܝ، ܩܕ ܡܩܪܝ، ܦܝܫܝ ܡܠܦܢ̈ܐ. ܐܝܬ ܗܘܐ ܗܕܟܐ ܦܠܢ. ܘܐܚܬܘܢ ܫܩܠ ܠܘܟܘܢ ܠܗ ܐܦܬܐ ܩܐ ܕܐܗܐ ܡܢܕܝ؟ ܐܚܪܢܐ، ܐܦ ܐܚܢܢ ܐܝܬ ܗܘܐ، طبعا، ܐܘܦ ܙܐ ܐܝܬ ܗܘܐ motivation، ܝܥܢܝ ܐܝܬ ܗܘܐ ܚܕ، ܝܥܢܝ ܓܘܢ، ܝܥܢܝ ܐܝܬ ܗܘܐ ܚܘܒܐ ܩܐ ܩܪܝܢܐ. ܐܝܬ ܗܘܐ ܪܒܐ ܚܘܒܐ ܩܐ ܩܪܝܢܐ. ܩܐ ܩܪܚ ܗܘܐ، ܝܥܢܝ ܡܟܡܠܚ ܗܘܐ، ܝܥܢܝ PhD، doctorate. ܝܥܢܝ ܚܘܒܐ ܘܐܦ ܚܘܠܡܐ ܐܝܬ ܗܘܐ ܠܘܟܘܢ ܡܛܘܬܘܢ ܗܘܐ ܗܠܒܬ. ܠܚܕ ܢܝܫܐ، ܝܥܢܝ ܡܘܬܒܬܘܢ ܗܘܐ ܚܕ ܢܝܫܐ ܩܕ ܡܛܘܬܘܢ ܗܘܐ. ܗܠܒܬ، ܢܝܫܐ ܘܐܝܬ ܗܘܐ، ܝܥܢܝ motivation ܒܘܬ ܕܗܘ ܡܢܕܝ، ܡܗܕܟ ܙܝܠ ܗܘܐ ܩܪܝ ܗܘܐ، طبعا ܩܪܝ ܗܘܐ ܠܝ ܓܘ ܡܠܝܙܝܐ. ܓܘ ܐܬܪܐ ܕܡܠܝܙܝܐ. ܓܘ ܐܬܪܐ ܕܡܠܝܙܝܐ، ܡܢ 2008، 2011 ܕܝܪ ܗܘܐ ܠܝ. ܩܐ ܬܠܬܐ ܫܢ̈ܐ ܗܘܝܬܘܢ ܓܘ ܐܬܪܐ ܕܡܠܝܙܝܐ. ܘܩܐ ܩܪܝܢܐ ܒܠܚܘܕ، ܩܐ ܬܡܡܬܐ ܕܩܪܝܢܘܟܘܢ ܬܡܐ. Doctorate. Research. ܒܨܘܝܘܬܐ، research ܒܨܘܝܘܬܐ. ܗܠ ܓܕ ܩܢܐ ܠܘܟܘܢ ܐܗܐ ܣܗܕܘܬܐ ܕܡܠܦܢܘܬܐ، ܝܢ ܐܣܝܘܬܐ ܕܡܠܦܢܘܬܐ، ܡܘ ܡܨܚ ܐܡܪܚ ܠܗ؟ ܡܨܚ ܐܡܪܚ ܣܗܕܘܬܐ ܕܡܠܦܢܘܬܐ. ܒܬܪ ܕܐܝܓܗ ܕܝܪ ܗܘܐ ܠܝ ܗܠ ܕܝܗ ܗܘܢ ܦܠܚܢ ܒܝܬ ܨܘܒܐ ܕܗܘܟ، ܝܥܢܝ. ܡܢ ܒܬܪ ܕܝܪܘܟܘܢ ܡܢ ܫܢܬܐ 2000 ܘܟܡܐ، 8؟ 2011. ܝܘܬ ܡܠܦܢܐ ܓܘ، ܝܥܢܝ، ܝܕ ܡܚܪܘܬܐ، ܟܠܝܐ ܕܡܚܪܘܬܐ ܓܘ ܒܝܬ ܨܘܒܐ ܕܗܘܟ. ܒܣܡܐ ܓܢܘܟܘܢ. ܘܫܘܠܘܟܘܢ ܬܡܐ ܡܘܕܝ ܝܠܗ؟ ܝܥܢܝ ܒܣ ܡܠܦܢܘܬܐ ܝܠܗ، ܝܢ ܐܝܬܠܘܟܘܢ ܫܘܠܢ̈ܐ ܐܚܪ̈ܢܐ؟ ܐܚܪܢܐ ܡܠܦܢܘܬܐ ܐܝܬܢ ܐܘܐ research، ܝܥܢܝ ܒܘܨܝܐ. ܒܘܨܝܐ ܓܘ university. ܝܘܢ ܪܒܝ، ܝܥܢܝ teaching، ܝܥܢܝ ܡܠܦܢܐ. ܘܓܘ ܚܩܠܐ ܕܐܝܐ، ܐܡܪܝ ܠܗ ܡܚܪܘܬܐ ܕܒܢܝܢܘܬܐ. ܘܐܘܦ ܙܐ ܐܝܬܢ ܐܝܐ، ܝܥܢܝ ܟ research، ܝܥܢܝ. ܟܡܐ ܓܘ 100 ܡܢ ܥܕܢܘܟ ܝܠܗ ܩܐ ܒܘܨܝܐ ܘܟܡܐ ܝܠܗ ܩܐ ܡܠܦܬܐ؟ ܦܠܓܐ ܠܦܠܓܐ ܝܠܗ؟ ܫܘܬܝ ܗܘܐ ܦܠܓܐ، ܝܥܢܝ ܦܠܓܐ ܠܦܠܓܐ. ܦܠܓܐ ܕܥܕܢܐ ܝܠܗ ܩܐ ܡܩܪܝܬܐ ܘܦܠܓܐ ܩܐ ܒܘܨܝܐ. ܘܒܚܫܒܢ ܐܡܝܪ ܗܘܐ ܠܘܟ ܩܕ ܐܝܬ ܝܘܬ ܡܕܒܪܢܐ ܕܒܘܨܝܘܬܐ ܓܘ ܡܚܪܘܬܐ ܕܒܢܝܢܐ، ܐܝܟ ܦܪܡ ܠܝ. ܗܐ، ܒܬܪ ܕܝܪ ܗܘܐ ܠܝ 2011، ܐܚܪܢܐ، 2014 ܝܘܢ ܦܝܫܐ ܟ، ܝܡܪܝ Director of Research Center، ܡܕܒܪܢܐ ܕܩܢܛܪܘܢ ܕܒܘܨܝܐ. ܒܘܨܝܐ، ܓܘ ܟܠܗ ܡܚܪܘܬܐ، ܝܥܢܝ ܓܘ ܟܠܗ ܡܚܪܘܬܐ. ܟܠܢܝܬܐ ܕܡܚܪܘܬܐ. ܓܘ ܟܠܢܝܬܐ ܕܡܚܪܘܬܐ. ܐܚܪܢܐ ܐܝܬܢ ܚܕܟܡܐ groups، ܡܢ ܚܕܟܡܐ ܡܐ ܐܡܪܝ ܠܗ؟ ܝܗܠܐ. ܝܗܠܐ. ܓܘ ܚܩܠܐ ܦܪܝܫܐ، ܝܗܘܐ مثلا ܐܝܬܢ ܓܘ civil engineering، ܡܚܪܘܬܐ ܕܒܢܝܢܐ، ܡܕܝܢܝܘܬܐ. ܘܐܝܬܢ ܝܗܐ ܕܒܪܩܐ، ܡܚܪܘܬܐ ܕܒܪܩܐ، computer. ܡܚܪܘܬܐ ܕܚܫܒܘܬܐ. ܘܐܝܬܢ mechanic ܕܝܗ ܝܠܗ ܦܬܝܚܐ، ܚܕ، ܝܥܢܝ، ܚܕ department، ܦܐܘܐ ܚܕܬܐ ܝܠܗ، ܚܕ. ܘܙܐ ܐܝܬܢ ܐܝܐ ܡܚܪܘܬܐ ܕܐܝܐ ܕمعمار، ܝܥܢܝ ܟ decoration ܡܢܕܝܢ̈ܐ. ܒܣ ܐܝ ܐܪܕܟܠܘܬܐ. ܝܠܗ art ܝܠܗ. ܗܐ، ܐܪܕܟܠܘܬܐ. ܐܪܕܟܠܘܬܐ. ܐܚܪܢܐ ܗܘ ܓܘ ܥܝܪܩ ܝܠܗ ܟܐܦ ܗܘ ܡܚܪܘܬܐ ܚܫܒܝ ܠܗ. ܠܐ ܚܫܒܝ ܠܗ ܟ art. ܓܘ ܥܝܪܩ ܝܠܗ ܡܚܪܘܬܐ. ܝܥܢܝ هندسة المعمارية. ܒܣ ܓܘ ܐܬܪ̈ܐ ܐܚܪ̈ܢܐ ܚܫܒܝ ܠܗ art، ܝܥܢܝ. ܒܣܝܡܐ ܪܒܐ. ܠܐܢ ܦܘܢܝܘܟܘܢ ܘܒܫܪܪܐ ܐܝܩܪܐ ܓܘܪܐ ܝܠܗ ܕܐܝܬܠܢ ܗܕܟܐ ܐܬܘܪ̈ܝܐ ܡܢܬܝܐ ܓܘ ܩܪܝܢܐ ܓܘ ܫܘܠܝܗܝ، ܘܗܠܐ ܥܠܝܡ̈ܐ ܝܬܘܢ ܘܐܝܬܠܝ ܣܒܪܐ ܒܬ ܡܛܝܬܘܢ ܠܕܪܓܐ ܥܠܝܐ. ܐܝܬܠܘܟܘܢ ܢܝܫܐ ܝܢ ܚܦܘܛܐ ܝܬܘܢ ܩܕ ܡܛܝܬܘܢ ܠܕܪܓܐ ܒܘܫ ܥܠܝܐ ܓܘ ܕܐܗܐ ܚܩܠܐ ܕܒܝܬ ܨܘܒܐ؟ ܗܠܒܬ، ܝܥܢܝ، ܐܚܢܝ ܗܪ دائما، ܝܥܢܝ، ܐܢܐ ܒܕܓܢܝ ܗܪ دائما، ܝܥܢܝ، ܗܪ ܥܒܕܢ ܐܝܬܝ ܚܘܒܛܐ ܓܘ ܕܐܗܐ، ܡܐܟ ܕܐܡܪܚ، ܓܘ ܕܐܗܐ direction، ܩܐ ܡܛܚ ܕܪܓܐ ܥܠܝܐ. قصدي، ܝܥܢܝ، ܝܠܗ professor، ܝܥܢܝ، associate professor. ܐܚܪܢܐ ܓܘ ܥܝܪܩ ܐܝܬܢ lecturer، associate professor، assistant professor. ܐܚܪܢܐ ܟܠܝܬܐ ܝܠܗ ܠܥܕܢܐ ܘܟܠܝܬܐ ܝܠܗ ܠresearch ܕܝܘܟ. ܝܥܢܝ، ܘܐܝܬ، ܝܥܢܝ، ܐܝܬ ܐܦܬܐ، ܐܝܬ ܦܪܣܬ ܕܡܛܬ ܠܐܢܝ ܕܪ̈ܓܐ ܗܪ ܓܘ ܡܟܢܫܢܝܬܐ ܝܢ ܒܝܬ ܨܘܒܐ ܕܕܗܘܟ، ܝܢ ܣܢܝܩܬܐ ܝܠܗ ܕܦܠܛܬ ܠܐܬܪ̈ܘܬܐ ܐܚܪ̈ܢܐ ܩܐ ܬܡܡܬܐ ܕܩܪܝܢܐ، ܩܐ ܬܡܡܬܐ ܕܒܨܘܪܝܘܬܐ؟ ܗܠܒܬ، ܝܥܢܝ، ܡܢ ܐܝܟ ܐܡܪܝ ܠܗ connections، ܝܥܢܝ علاقات ܡܢ ܕܐܢܝ ܘܠܬܐ ܘܫܩܠܬܐ. ܘܠܬܐ ܘܫܩܠܬܐ ܡܢ ܒܝܬ ܨܘܒܐ ܕܓܘ ܬܒܝܠܝܐ، ܡܐܟ ܕܐܡܪܚ. ܪܒܐ، ܝܥܢܝ، ܐܢܢܩܝܬܐ ܝܠܗ. ܐܢܢܩܝܬܐ. ܘܐܚܢܝ ܕܝܗ ܐܢܐ ܕܝ ܒܓܢܝ ܐܢܐ ܐܝܬܝ ܚܕ connection ܪܒܐ ܨܦܝܝ. ܐܝܬܠܘܟܘܢ ܐܣܘܪ̈ܐ ܡܢ، ܐܣܘܪ̈ܐ، ܐܝܬܠܝ ܐܣܘܪ̈ܐ ܡܢ ܐܚܪܢܐ ܡܢ ܐܡܪܝܟܐ، ܙܝܢܐ ܐܡܪܝܟܐ ܐܝܬܠܝ ܐܣܘܪ̈ܐ ܡܢܝܗܝ، ܘܗܠ ܐܘܦ ܙܐ ܡܠܝܙܝܐ ܐܝܬܠܝ ܐܣܘܪ̈ܐ. ܘܗܪ ܗܕܟ، ܝܥܢܝ ܐܟܐ ܙܐ ܐܝܬܠܝ ܚܘܒܛܐ ܐܟܐ ܙܐ ܕܗܘܝ ܠܝ ܚܕ ܐܣܘܪ̈ܐ ܡܢ ܕܐܟܐ ܡܢ ܒܝܬ ܨܘܒܐ ܕܐܟܐ ܡܢ ܚܡܟܐ. ܐܝܬܠܢ ܣܒܪܐ. ܒܣܝܡܐ. ܒܬ ܗܘܐ ܗܘ ܡܢܕܝ. ܒܣܝܡܐ. ܚܕ ܒܘܩܪܐ ܐܬܐ ܠܗ ܠܒܠܝ، ܐܡܝܪܘܟ ܩܕ ܬܠܬ ܫܢ̈ܐ ܚܝܘܬ ܓܘ ܡܠܝܙܝܐ. ܓܘ ܕܐܢ ܬܠܬ ܫܢ̈ܐ، ܗܪ ܬܡܐ ܝܬ ܟܠܗ ܥܕܢܐ ܝܥܢܝ ܕܝܪܬ ܗܘܐ ܠܐܬܪܐ؟ ܠܐ، ܕܪܢ ܠܐܬܪܐ ܚܕ ܓܗܐ. ܐܝ ܛܝܠܬ ܠܐܬܪܐ. ܕܪܢ ܠܐܬܪܐ ܚܕ ܓܗܐ. لأن ܟܠܦܬ ܕܝܝ ܬܡܐ ܩܪܝܐ ܗܘܐ ܓܘ ܐܬܪܐ. ܓܘ ܐܝܓܗ ܓܒܝܪܐ ܝܬ ܗܘܐ؟ ܐܝܓܗ ܐܢܐ ܓܒܝܪ ܗܘܐ ܠܝ، ܘܬܠܬܐ ܝܪ̈ܚܐ ܙܝܠ ܗܘܐ ܠܝ ܡܠܝܙܝܐ. ܝܥܢܝ ܩܡ ܫܩܠܢ ܗܘܐ ܠܗ ܬܡܐ. ܝܥܢܝ ܠܐ ܝܠܗ ܐܬܝܬܐ ܟܣܠܘܟ؟ ܠܐ، ܠܐ، ܐܬܝܬܐ ܝܠܗ ܟܣܠܝ ܒܣ ܬܫܥܐ ܝܪ̈ܚܐ. ܐܘܟܝ. ܒܣ ܠܐ ܝܠܗ ܦܝܫܬܐ ܡܢܝ، ܝܥܢܝ. ܘܬܡܐ ܪܚܩܐ ܡܢ ܐܬܘܪ̈ܝܐ، ܡܢ ܐܬܘܪ̈ܝܐ ܡܢܕܝ، ܠܐ ܗܘܐ ܐܣܩܐ ܠܗ؟ ܝܐ، ܪܒܐ ܐܣܩܐ. ܐܚܪܢܐ ܚܕ culture ܚܕܬܐ. ܝܥܢܝ ܐܝܬ ܗܘܐ ܐܣܩܘܝܬ̈ܐ ܓܘ، ܝܥܢܝ ܓܘ ܟܠܗ، ܡܨܚ ܕܐܡܪܚ ܓܘ، ܐܝܬ ܗܘܐ ܐܣܩܘܝܬ̈ܐ ܓܘ culture، ܓܘ ܫܩܠܬܐ ܘܝܗܒܬܐ، ܐܝܬ ܗܘܐ ܐܣܩܘܝܬ̈ܐ ܓܘ، حتى ܓܘ، ܡܨܚ ܕܐܡܪܚ ܓܘ ܐܝܟܠܐ ܡܢܕܝܢ̈ܐ. ܐܚܪܢܐ culture، ܝܥܢܝ، ܐܚܪܢܐ ܡܪܕܘܬܐ ܦܪܝܫܬܐ ܝܠܗ، ܡܪܕܘܬܐ ܦܪܝܫܬܐ ܝܠܗ، ܡܪܕܘܬܐ، ܥܝܕ̈ܐ ܦܪܝܫܐ ܝܢܐ ܡܢ ܥܝܕ̈ܐ، ܠܫܢܐ ܦܪܝܫܐ ܡܢ ܠܫܢܐ. ܐܚܪܢܐ ܠܐ ܝܠܗ ܡܐܟ، ܝܥܢܝ، ܡܨܚ ܕܐܡܪܚ ܝܘܪܘܦ ܝܠܗ ܩܘܪܒܐ، ܝܥܢܝ، ܐܬܪܐ. مثلا، ܒܣ ܬܡܐ ܝܗܘܐ ܪܚܩܐ ܪܒܐ، ܝܥܢܝ، ܚܕ culture ܪܒܐ. ܝܥܢܝ، ܐܢ ܗܘܬ ܩܐ ܛܘܦܣܐ ܗܝ ܥܕܢܐ ܗܘܬ ܓܘ ܝܘܪܘܦ ܠܐ ܣܩܕܬ ܗܘܐ؟ ܠܐ، ܠܐ ܣܩܕܢ ܗܘܐ. ܠܐ ܣܩܕܢ ܗܘܐ. ܐܚܪܢܐ ܬܡܐ ܠܝܬܢ، ܝܥܢܝ، ܫܩܠܬܐ ܠܝܬܢ، ܚܙܡܢ̈ܐ ܠܝܬܢ ܬܡܐ. ܚܒܪ̈ܢܐ ܠܝܬܢ ܬܡܐ. ܝܥܢܝ، ܚܕ ܐܬܪܐ. ܒܣ ܒܣܡܐ ܓܢܘܟܘܢ ܕܦܪܝܩܐ ܠܘܟܘܢ ܡܬܚܐ ܬܠܬ ܫܢ̈ܐ، ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܣܒܒ ܗܕܟܐ ܫܘܠܐ، ܗܕܟܐ ܩܪܝܢܐ ܫܩܠ ܐܪܒܥܐ، ܚܡܫܐ، ܐܫܬܐ ܫܢ̈ܐ. ܒܣܡܐ ܓܢܘܟܘܢ. ܪܒܐ ܨܦܝܝ. ܐܕܝܐ ܒܬ ܫܚܠܦܚ ܒܘܩܪܢ ܠܚܕ ܡܢܕܝ ܐܚܪܢܐ. ܐܝܟ ܕܝܕܥܢ، ܝܕܥܘܬܘܢ ܩܪܝܬܘܢ ܒܠܫܢܐ ܕܝܡܐ، ܠܫܢܢ ܐܬܘܪܝܐ ܕܪܝܐ. ܘܒܘܩܪܝ ܝܠܗ ܐܝܡܢ ܘܕܐܟܝ ܡܫܘܪܐ ܠܘܟܘܢ ܝܠܦܐ ܠܫܢܐ ܐܬܘܪܝܐ ܕܪܝܐ؟ ܩܪܝܬܐ ܗܠܒܬ، ܨܘܬܐ، ܐܝܐ ܚܬܝܬܐ ܝܘܢ ܕܗܡܫܐ ܡܨܘܬܘܬܘܢ ܒܠܫܢܢ ܓܘ ܒܝܬܐ. ܒܣ ܩܪܝܬܐ ܕܐܠܦ ܒܝܬ ܘܙܘܥ̈ܐ ܘܒܬܪ ܕܐܝܓܗ ܩܪܝܢܐ ܕܐܟܝ ܡܫܘܪܐ ܠܘܟܘܢ، ܕܐܟܝ ܝܠܦ ܠܘܟܘܢ ܘܐܝܟܐ؟ ܐܚܪܢܐ ܐܚܢܝ ܫܘ ܐܝܟ ܐܡܝܪ ܗܘܐ ܠܝ، ܝܥܢܝ ܐܚܢܝ ܒܕܝܐ ܝܘܚ ܒܩܪܝܢܐ ܓܘ، ܝܥܢܝ ܒܥܕܢܐ ܕܫܘܠܛܢܐ، ܫܘܠܛܢܐ ܕܨܕܡ. ܐܚܪܢܐ ܒܥܕܢܐ ܐܝܬ ܗܘܐ عربي، ܒܣ ܥܘܡܪܐ ܐܝܬ ܗܘܐ ܠܗ ܚܕ دور، ܥܕܬܐ ܐܝܬ ܗܘܐ ܠܗ ܚܕ دور، ܝܥܢܝ ܓܘ ܡܠܦܬܐ ܕܠܫܢܐ ܕܝܡܐ. ܝܥܢܝ ܚܕܟܡܐ، ܚܕ ܥܕܢܐ ܟܪܝܬܐ، ܐܝܬ ܗܘܐ ܚܕܟܡܐ ܝܘܡܢ̈ܐ ܚܕ ܥܕܢܐ ܟܪܝܬܐ ܝܙܚ ܗܘܐ، ܡܩܪܝ ܗܘܐ ܠܢ ܠܫܢܐ ܕܝܡܐ. ܟܡܐ ܗܘܐ؟ ܚܕ ܓܗܐ ܓܘ ܫܒܘܥܐ، ܬܪܝ ܓܗ̈ܐ، ܟܡܐ ܗܘܐ؟ ܘܗܠ ܕܟܪܚ ܚܫܒܬܝ ܬܪܝ ܓܗ̈ܐ ܓܘ ܫܒܘܥܐ. ܬܪܝ ܓܗ̈ܐ. ܝܘܡܢ̈ܐ ܕܒܛܝܠܘܬܐ ܗܘܝܐ ܗܘܐ ܕܐܟܝ ܠܚܡܐ ܗܘܐ ܡܢ ܝܘܡ، ܡܢ ܡܕܪܫܬܐ؟ ܡܢ ܡܕܪܫܬܐ ܠܚܡܐ ܗܘܐ، ܗܐ، ܚܕ ܓܗܐ. ܗܐ، ܚܫܒܬܝ ܒܣܗܡܐ ܪܒܐ ܚܕܒܫܒܐ ܥܨܪܬܐ ܗܘܐ. ܥܪܘܒܬܐ، ܚܫܒܬܝ ܥܪܘܒܬܐ. لأن ܒܥܕܢܐ ܕܫܘܠܛܢܐ ܝܗܘܐ ܚܕ ܝܘܡܐ، ܝܥܢܝ ܡܢܝܚܬܐ. ܗܐ. ܐܫܬܐ ܝܘܡܢ̈ܐ ܝܗܘܐ، ܝܥܢܝ، ܡܐܟ ܕܡܨܚ ܕܐܡܪܚ ܝܗܘܐ ܡܕܪܫܬܐ، ܡܕܪܫܬܐ. ܝܐ، ܣܕܪܐ ܕܪܫܐ. ܒܣ ܝܥܢܝ ܒܥܕܢܐ ܕܝܗ ܠܝܬ ܗܘܐ ܚܕ، ܝܥܢܝ، طموح ܓܘܪܐ إنه ܠܫܢܐ ܕܝܡܐ professional ܡܠܦܝ ܗܘܐ ܠܢ ܡܨܬ ܐܡܪܢ. ܝܥܢܝ ܐܚܢܝ ܐܝܡܢ ܗܘܝܐ ܗܘܐ، ܝܥܢܝ، ܫܩܠܬܐ ܗܘܝܬܐ ܡܢ ܠܫܢܐ ܕܝܡܐ، ܝܥܢܝ ܒܥܝܚ ܝܠܦܚ ܠܫܢܐ ܕܝܡܐ. ܘܝܘܚ ܨܗܝܬܐ ܩܪܝܢܐ ܠܫܢܐ ܕܝܡܐ ܒܬܪ 91. ܝܥܢܝ ܒܬܪ 91 ܗܘܝܐ ܗܘܐ ܚܕ حركة ܡܐܟ ܕܐܡܝܪܝ ܐܠܘܟ ܓܘ برلمان ܕܐܩܠܝܡܐ. ܝܥܢܝ ܝܗܘܐ ܡܘܬܒܠܗ، ܝܗܘܐ ܐܡܝܪܗ، ܝܥܢܝ ܩܡ ܥܒܕ ܗܘܐ ܠܗ اعتماد إنه ܠܫܢܐ ܕܝܡܐ، ܠܫܢܐ ܐܬܘܪܝܐ. ܫܩܠ ܠܗܘܢ ܦܣܣܐ ܕܡܩܪܝܬܐ. ܫܩܠ ܠܗܘܢ ܦܣܣܐ إنه ܠܫܢܐ ܐܬܘܪܝܐ ܦܝܫ ܚܕ ܠܫܢܐ ܪܘܫܡܝܐ، ܘܝܗܘܐ ܝܥܢܝ إجباري ܩܐ ܟܠ ܡܨܬ ܐܡܪܚ ܒܢܝ̈ ܐܘܡܬܢ ܬܡܐ ܕܩܪܝ ܐܗܐ ܠܫܢܐ. ܝܥܢܝ ܦܐܫ ܚܕ ܡܢ ܠܫܢ̈ܐ ܪܘܫܡܝ̈ܐ ܕܐܬܪܐ، ܕܦܐܫ ܡܘܦܠܚܐ ܓܘ ܡܕܪܫܝܬܐ ܪܘܫܡܝܐ. At least ܝܥܢܝ ܓܘ ܐܩܠܝܡܐ ܐܚܪܢܐ ܫܘܠܛܢܐ ܦܝܫܐ ܝܗܘܐ ܓܘ ܒܓܕܕ. ܗܠܐ ܠܐ ܝܗܘܐ ܦܪܝܩܐ، ܫܘܠܛܢܐ ܗܪ ܦܝܫܐ ܝܗܘܐ ܗܠ 2003. ܐܚܪܢܐ ܒܬܪ 91 ܥܒܝܪ ܗܘܐ ܠܢ ܐܝܐ ܡܨܥܝܐ، مدرسة ܡܨܥܝܬܐ، متوسطة. ܒܬܪ ܕܐܝܐ high school. ܓܘ high school ܐܚܪܢܐ ܡܫܘܪܐ ܗܘܐ ܠܢ، ܝܥܢܝ، ܩܘܪܒܐ ܕܒܝܬ ܨܘܒܐ، ܟܕ ܡܛܝ ܗܘܐ ܠܢ ܒܝܬ ܨܘܒܐ. ܡܨܬ ܐܡܪܚ ܓܘ ܒܝܬ ܨܘܒܐ، ܓܘ مرحلة ܕܒܝܬ ܨܘܒܐ، ܗܘܐ ܗܘܐ ܠܢ ܚܕ culture، ܝܥܢܝ ܚܕ ثقافة إنه تعليم، ܝܥܢܝ ܩܪܚ ܠܫܢܐ ܕܝܡܐ، ܒܘܫ ܗܘܚ professional ܓܘ ܠܫܢܐ ܕܝܡܐ. ܘܐܝܐ ܕܐܟܝ ܐܡܪܬ، ܝܥܢܝ ܗܪ ܓܘ ܒܝܬ ܨܘܒܐ ܝܢ ܓܘ ܡܕܪܫܬܐ ܝܢ ܐܝܐ ܓܘܢܐ ܐܝܬ ܗܘܐ ܚܕ ܫܘܬܐܣ̈ܐ. ܓܘ ܫܘܬܐܣ̈ܐ ܐܬܘܪ̈ܝܐ. ܫܘܬܐܣ̈ܐ ܐܬܘܪ̈ܝܐ، ܝܥܢܝ ܕܝܗܘܐ motivation ܬܐ ܠܫܢܐ ܕܝܡܐ. ܥܒܕܢ ܡܥܒܕܢܘܬܐ ܐܠܘܟܘܢ. ܡܥܒܕܢܘܬܐ، ܚܝܬ. ܐܚܪܢܐ ܫܘܪܟ ܗܘܐ ܠܝ ܓܘ ܚܕܟܡܐ، ܡܨܬ ܐܡܪܬ، courses ܝܢ ܕܪܫܐ. ܕܪܫܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܗܪ ܓܘ ܢܘܗܕܪܐ. ܓܘ ܢܘܗܕܪܐ. ܘܐܗܐ ܝܗܘܐ ܩܐ ܥܠܝܡ̈ܐ ܘܥܠܝܡܬ̈ܐ، ܩܐ ܥܠܝܡ̈ܐ ܘܥܠܝܡܬ̈ܐ. ܩܐ ܥܠܝܡ̈ܐ ܘܥܠܝܡܬ̈ܐ. ܩܐ ܟܠ ܐܢܐ ܕܩܪܝ high school ܘܒܝܬ ܨܘܒܐ. ܘܐܚܪܢܐ ܬܡܐ ܩܪܐ ܗܘܐ ܠܢ ܓܘ ܚܕ course ܩܡ ܝܗܒܠ ܗܘܐ ܠܗ ܩܬܢ ܐܚܪܢܐ ܡܡܝ، ܕܘܝܕ ܗܝܕܘ، ܝܗܘܐ ܚܕ ܚܝܘܪܐ ܬܪܒܝܬܢܝܐ. ܦܠܚ ܗܘܐ ܚܝܘܪܐ ܬܪܒܝܬܢܝܐ، ܝܗܘܐ ܡܫܬܐܠܢܐ ܕܠܫܢܐ ܕܝܡܐ ܓܘ، ܡܨܬ ܐܡܪܚ دائرة تربية ܕܗܘܟ، ܝܥܢܝ ܓܘ ܡܟܬܒܐ ܚܝܬ ܕܗܘܟ، ܗܐ. ܘܐܘܢ ܝܗܘܐ ܚܝܘܪܐ ܬܪܒܝܬܢܝܐ ܘܐܦ ܡܠܦܢܐ ܓܘ ܕܐܗܐ ܥܕܢܐ ܡܠܦ ܠܫܢܐ ܕܝܡܐ. ܡܠܦ ܠܫܢܐ ܕܝܡܐ ܩܐ ܥܠܝܡ̈ܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܘܐܢܝ ܕܪܫܐ ܕܝܗܘܐ ܝܗܘܐ ܕܐܟܝ ܒܪܡܫܐ، ܝܘܡܢ̈ܐ ܕܪܡܫܐ، ܝܢ ܐܦ ܐܢܝ ܝܘܡܐ ܕܥܪܘܒܬܐ ܕܐܟܝ ܥܕܢܬܝ ܗܘܝ ܗܘܘ؟ ܒܪܡܫܐ ܝܗܘܐ، ܠܐ، ܒܪܡܫܢ̈ܐ. ܐܪܒܥܐ ܝܘܡܢ̈ܐ ܓܘ ܫܒܬܐ. ܐܪܒܥܐ ܗܠ ܚܡܫܐ ܝܘܡܢ̈ܐ ܓܘ ܫܒܬܐ. ܐܚܪܢܐ ܡܘܠܦܐ ܝܘܢ، ܝܥܢܝ، ܕܐܟܝ ܪܣܡܐ ܕܐܬܘܬ̈ܐ ܘܙܘܥ̈ܐ ܘܐܚܪܢܐ ܩܪܝܢܐ. ܒܣ ܐܢܬ ܐܡܝܪܘܟ، ܐܚܬܘܢ ܐܡܝܪܘܟܘܢ ܩܕ ܐܢܬ ܐܝܬ ܗܘܐ ܠܘܟ ܚܕ، ܝܥܢܝ، ܡܢ ܙܥܘܪܘܬܘܟ ܐܝܬ ܗܘܐ ܚܕ، ܡܨܬ ܐܡܪܚ أساس، ܟܕ ܩܪܝܘܬ ܗܘܐ ܓܘ ܥܘܡܪܐ. ܘܐܢܝ ܕܪܫܐ ܕܫܩܝܠܝ ܠܘܟܘܢ ܒܬܪ ܕܐܝܐ ܘܐܚܬܘܢ ܥܠܝܡ̈ܐ، ܕܐܟܝ ܗܘܐ ܠܗ، ܝܥܢܝ، ܪܓܫ ܠܘܟܘܢ ܒܓܢܘܟܘܢ ܩܕ ܝܠܦ ܠܘܟܘܢ ܨܦܝܝ، ܡܛܐ ܠܘܟܘܢ ܚܕ ܕܪܓܐ ܨܦܝܝ ܒܘܬ ܩܪܝܬܐ ܕܠܫܢܐ ܐܬܘܪܝܐ؟ ܝܥܢܝ، بالنسبة ܐܠܝ، ܝܥܢܝ، ܐܢܐ ܕܐܡܪܢ، ܝܥܢܝ، intermediate، ܝܥܢܝ، مستوى intermediate. ܝܥܢܝ، ܝܕܥܬ ܩܪܬ. ܝܕܥܬ ܩܪܬ. ܗܐ، ܒܣ ܝܥܢܝ مثلا، ܝܥܢܝ ܟܠ، ܝܥܢܝ ܕܐܡܪܚ خطوط ܠܐ، ܝܥܢܝ ܠܐ ܝܢ professional ܓܘܗ. ܝܥܢܝ مثلا، ܐܝܬܢ ܐܘܐ ܣܬܪܢܓܝܠܝ ܐܘ ܐܢ ܡܢܕܝܢ̈ܐ، ܝܥܢܝ ܐܣܩܐ ܝܠܗ ܣܬܪܢܓܝܠܝ، ܦܪܝܫܐܝܬ ܐܝܡܢ ܦܐܫ ܟܬܝܒܐ ܕܠܐ ܙܘܥܐ. ܐܣܩܐ ܝܠܗ ܩܪܝܬܐ ܕܝܗ، ܐܝܢܐ ܐܚܢܢ ܐܡܪܚ ܣܪܛܐ ܡܕܢܚܝܐ. ܗܠܒܬ ܠܢ ܐܦ ܣܪܛܐ ܡܥܪܒܝܐ، ܐܦ ܐܢܐ ܩܪܝ ܐܣܩܐ ܝܠܗ، ܐܣܩܐ ܝܠܗ. ܗܐ، ܒܣ ܚܕ ܡܢ ܕܐܢܝ ܣܪ̈ܛܐ، ܝܥܢܝ ܐܢ ܗܝ ܡܕܢܚܝܐ ܝܢ ܡܥܪܒܝܐ. ܐܚܪܢܐ ܡܕܢܚܝܐ، ܡܠܝܢܬܐ ܝܠܗ. ܐܫܬܢܝܐ ܠܩܢܘܢ. ܘܡܢ ܒܬܪ ܕܐܝܐ ܡܦܠܚܬ ܩܪܝܬܐ ܕܟܬܒ̈ܐ ܕܠܫܢܐ ܐܬܘܪܝܐ؟ ܒܠܐ، ܝܥܢܝ، ܐܝܬ ܓܗ ܕܝܗ ܪܒܐ ܡܓܠܝܬ̈ܐ ܓܘ ܕܗܘܟ، ܓܘ ܢܘܗܕܪܐ. ܐܝܬ ܪܒܐ ܡܠܝܢ̈ܐ ܡܓܠܝܬ̈ܐ ܘܟܬܒ̈ܐ. ܗܐ، ܝܥܢܝ، ܝܘܢ محاولة ܩܪܢ، ܝܥܢܝ. ܐܝܬ ܠܘܟܘܢ ܥܕܢܐ ܩܐ ܗܕܟܐ ܡܢܕܝܢ̈ܐ ܩܕ ܩܪܝܬܘܢ؟ ܒܠܐ، ܐܢܐ بالنسبة ܐܠܝ، ܝܥܢܝ، ܥܕܢܝ ܝܗܘܐ ܝܠܗ ܟܠܗ focus، ܝܥܢܝ، ܓܘ ܒܝܬ ܨܘܒܐ. ܝܥܢܝ، ܐܝܬܢ ܪܒܐ، ܝܥܢܝ، ܡܘ ܐܡܪܝ ܠܗ، ܥܠܝܡ̈ܐ ܬܡܐ ܐܝܬܢ ܪܒܐ، ܝܥܢܝ، ܫܘܠܐ ܪܒܐ ܝܠܗ ܓܘ ܒܝܬ ܨܘܒܐ. ܝܥܢܝ، ܐܚܪܢܐ ܫܘܠܐ ܕܩܪܝܢܐ ܒܥܝܐ ܝܠܗ ܚܕ تفرغ. ܠܐ، ܟܠܝܬܐ ܝܠܗ ܥܕܢܐ ܕܡܚܕܬ ܡܪܐ ܕܒܛܝܠܘܬܐ ܘܬܗܘܐ ܚܕ ܟܬܒܐ ܕܡܚܒܬ ܠܗ، ܝܢ ܚܕ ܡܓܠܬܐ ܝܢ ܚܕܟܡܐ ܡܠܘܐ̈ܐ. ܗܠܒܬ. ܓܘ ܡܓܠܬܐ ܕܗܘܝ ܐܢܝ ܡܠܘܐ̈ܐ ܕܠܚܡܝ ܡܢ ܪܥܝܢܘܟܘܢ ܩܕ ܒܣܡܐ ܠܗ، ܩܕ ܗܘܝܐ ܒܣܝܡܬܐ ܩܪܝܬܐ. ܗܠܒܬ. ܗܝܓܗ ܗܘܝ ܒܣܝܡܐ ܪܒܐ ܟܠܝܗܝ ܡܠܦܢ̈ܐ ܕܠܫܢܐ ܐܬܘܪܝܐ، ܘܗܘܝ ܒܣܝܡܐ ܪܒܐ ܡܡܘܟܘܢ. ܗܠܒܬ. ܡܝܩܪܐ ܪܒܝ. ܝܥܢܝ ܐܝܬ ܕܝ ܪܒܐ ܡܠܦܢ̈ܐ ܐܝܬܢ، ܝܥܢܝ ܕܝ ܪܒܐ ܐܝܬ. ܗܘܝ ܒܣܝܡܐ. ܪܒܐ ܡܠܦܢ̈ܐ ܘܐܝܬ ܕܝ ܪܒܐ ܐܝܬ ܓܘ ܢܘܗܕܪܐ، ܪܒܐ ܐܝܬܢ ܫܘܬܐܣ̈ܐ، ܝܥܢܝ ܐܝܬܢ ܫܘܬܐܣ̈ܐ ܡܪܕܘܬܢܝ̈ܐ، ܫܘܬܐܣ̈ܐ ܡܪܕܘܬܢܝ̈ܐ، ܐܝܬܢ ܐܝܐ ܡܐ ܐܡܪܝ ܠܗ ܠܝܓܐ، ܐܝܐ رابطة، ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܬܡܐ، ܪܒܝ، ܝܥܢܝ دكتور ܥܒܕܝܫܘܥ، ܬܚܘܢܕܒܪܢܘܬܐ ܕدكتور ܥܒܕܝܫܘܥ ܡܠܟܘ، ܥܒܕܝܫܘܥ ܡܠܟܘ ܐܚܪܢܐ ܗܘ ܝܠܗ غني عن التعريف. ܝܥܢܝ ܪܒܐ ܐܝܬ، ܐܝܬ ܗܘܐ ܠܢ ܚܕܐ ܬܦܩܬܐ ܡܢܗ ܡܢ ܩܕܡ ܚܕ ܬܠܬܐ ܝܪ̈ܚܐ ܗܪ ܠܐܟܐ ܗܘܐ ܗܘ ܘܪܒܝܬܐ ܣܘܙܢ. ܥܒܝܕܘܚ ܚܕܐ ܬܦܩܬܐ ܡܢܝܗܝ ܣܒܒ ܐܢܝ ܦܪܝܣܐ ܝܢܐ ܡܓܠܬܐ ܕܡܥܠܬܐ ܘܦܪܝܣܐ ܝܢܐ ܟܬܒ̈ܐ. ܪܒܐ. ܐܢܐ ܙܝܠܐ ܝܘܢ ܪܒܐ سيمينارات ܘܪܒܐ workshopات ܥܒܝܕܐ ܝܠܗ ܓܘ ܡܕܝܢܬܐ ܕܢܘܗܕܪܐ ܘܚܕܪܘܢܐ، ܗܐ. ܙܝܠܐ ܝܘܢ، ܒܣ ܒܬܪ ܕܗܝ ܐܚܪܢܐ ܫܘܠܐ ܘܝܥܢܝ ܠܐ ܗܘܐ ܠܗ ܥܕܢܐ. ܐܢܐ ܝܘܢ ܗܕܡܐ ܓܘ ܕܐܗܐ رابطة. ܒܣ ܝܘܢ مشارك، ܝܥܢܝ مشارك ܓܘ ܕܐܢܐ workshopات ܝܥܒܕܐ ܪܒܝ ܥܒܕܝܫܘܥ ܡܠܟܘ، ܪܒܐ ܚܕܚ. ܒܣ ܪܒܝ ܓܝܡܣ، ܐܚܢܢ ܣܢܝܩܐ ܝܘܚ ܩܕ ܐܦ ܐܟܕܝܡܝ̈ܐ ܕܝܢ ܕܗܘܝ ܚܝܠܢ̈ܐ ܒܠܫܢܢ ܐܬܘܪܝܐ. ܗܠܒܬ، ܗܠܒܬ. ܐܚܪܢܐ ܐܚܢܝ، ܐܚܢܢ ܣܢܝܩܐ ܝܘܚ ܪܒܐ ܡܢ ܥܠܝܡ̈ܢ ܘܥܠܝܡܬ̈ܢ ܡܢ ܟܠ ܡܢܕܝ ܕܝܢܐ ܦܠܚܐ، ܝܥܢܝ ܓܘ ܟܠ ܩܪܝܢܐ، ܕܡܣܝܡܝ ܒܠܐ ܠܫܢܐ. ܣܒܒ ܩܐ ܚܕ ܐܢܫܐ، ܦܪܝܫܐܝܬ ܩܐ ܐܢܫܐ ܐܟܕܝܡܝܐ، ܡܢܕܝ ܠܐ ܝܠܗ ܐܣܩܐ، ܣܒܒ ܐܟܕܝܡܝܐ ܗܡܫܐ ܝܠܝܦܐ ܝܠܗ ܩܪܝܐ. ܘܐܢܫ̈ܐ ܕܐܝܬܢ ܝܘܠܦܢ̈ܐ ܐܚܪ̈ܢܐ ܦܪܝܫܐ ܡܢ ܕܐܢܝ ܝܘܠܦܢ̈ܐ ܒܬ ܫܩܠܝ ܘܡܥܒܪܝ ܓܘ ܠܫܢܢ. ܗܕܟܐ ܐܚܢܢ ܪܒܐ ܣܢܝܩܐ ܝܘܚ ܘܐܝܬܠܝ ܣܒܪܐ ܒܬ ܗܘܐ ܠܘܟܘܢ ܪܒܐ، ܒܘܫ ܙܘܕܐ ܥܕܢܐ ܕܝܗܒܬ ܠܗ، ܒܘܫ ܙܘܕܐ ܥܕܢܐ ܩܐ ܐܚܪܢܐ ܐܢ ܬܝܒܐ ܠܢ ܚܕ، ܡܐܟ ܕܐܡܪܬ، ܚܕ قسم ܓܘ ܒܝܬ ܨܘܒܐ ܕܕܗܘܟ. ܝܥܢܝ ܒܝܬ ܨܘܒܐ مختص ܒܠܫܢܐ ܐܬܘܪܝܐ. ܐܚܢܝ ܪܒܐ ܚܕܚ ܒܗܘ ܡܢܕܝ، ܒܣ ܡܠܦܢ̈ܐ ܬܡܐ، ܝܥܢܝ ܚܢܫܝ ܙܚܡܬ ܝܠܗ. ܒܚܘܫܒܘܟܘܢ ܗܘ ܡܢܕܝ ܒܬ ܗܘܐ ܒܥܕܢܐ ܩܘܪܒܐ؟ ܗܐ، ܒܬ ܗܘܐ. ܒܣ ܚܫܒܬܝ ܕܝܗ ܝܠܗ ܐܝ ܚܕܟܡܐ ܪ̈ܒܝܢܐ ܕܘܠܗ ܙܝܠܗ ܩܪܝܐ، ܝܥܢܝ master، PhD، ܒܪܝܐ ܕܐܬܪܐ. ܒܬ ܫܩܠܝ، ܝܥܢܝ ܒܬ ܠܫܢܐ ܐܪܡܝܐ، ܚܕ ܡܢܕܝ ܗܕܟܐ ܩܪܝܐ ܓܘ Germany، ܚܕܟܡܐ ܚܘܠܐ ܩܪܝܐ ܓܘ، ܚܫܒܬܝ ܓܘ ܝܣܪܝܠ ܩܪܝܐ ܚܕ ܡܢ ܡܠܦܢ̈ܐ. كجامعة، كuniversity، ܝܥܢܝ ܒܥܝ ܦܬܚܐ department ܓܘ literature، ܝܢ ܓܘ، ܡܐ ܐܡܪܝ ܠܗ؟ ܣܦܪܘܬܐ. ܣܦܪܘܬܐ. ܒܣ unfortunately، ܝܥܢܝ ܠܝܬܢ ܐܝܐ staff، ܠܝܬܢ، ܝܥܢܝ. ܠܝܬ ܡܠܦܢ̈ܐ. ܠܝܬܢ ܡܠܦܢ̈ܐ. ܐܝܬܠܢ ܣܒܪܐ ܒܬ ܗܘܐ ܘܒܬ ܗܘܐ ܚܕ ܐܝܬܢ ܣܒܪܐ، ܕܠܫܢܐ ܐܬܘܪܝܐ ܕܪܝܐ ܬܡܐ ܘܒܬ ܗܘܐ ܠܢ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܩܪܝܐ ܓܘ. ܐܚܪܢܐ ܓܪܓ ܗܘܝܢ master، PhD ܓܘ ܠܫܢܐ ܐܬܘܪܝܐ. ܣܢܝܩܘܚ ܠܗ. ܩܕ ܦܬܚܬ، ܝܥܢܝ، ܚܕ department، scientific department. ܪܒܐ ܨܦܝܝ. ܒܣܝܡܐ ܪܒܐ. ܒܘܩܪܐ ܕܒܐܬܝܐ ܝܠܗ ܒܘܬ ܥܠܝܡ̈ܐ ܐܬܘܪ̈ܝܐ ܓܘ ܐܬܪܐ. ܐܝܟ ܕܝܕܥܚ ܘܕܐܟܝ ܫܡܝܥܐ ܩܕ ܐܝܬܠܢ ܩܐ ܛܘܦܣܐ ܡܕܪܫܝܬܐ ܒܠܫܢܢ. ܘܐܝܬܠܢ ܗܠܒܬ، ܐܝܬ ܡܕܪܫܝܬܐ ܒܠܫܢ̈ܐ ܐܚܪ̈ܢܐ، ܠܫܢܐ ܥܪܒܝܐ ܘܠܫܢܐ ܩܘܪܕܝܐ. ܟܡܐ، ܝܥܢܝ، ܐܢ ܝܕܥܝܬܘܢ ܟܡܐ ܓܘ ܐܡܐ ܝܢܐ ܒܩܪܝܐ ܡܢ ܥܠܝܡ̈ܐ ܕܝܢ ܐܬܘܪ̈ܝܐ، ܘܐܢܐ ܐܝܡܢ ܕܐܡܪܢ ܐܬܘܪ̈ܝܐ، ܐܢܐ ܠܐ ܝܠܗ ܢܝܫܝ ܕܗܘܝ ܕܥܕܬܐ ܕܡܕܢܚܐ، ܟܕ ܐܬܘܪ̈ܝܐ ܐܢܐ ܟܣܠܝ ܟܠܝܗܝ ܝܢܐ ܥܕܬܐ ܕܡܕܢܚܐ، ܥܕܬܐ ܕܟܠܕܝܬܐ ܘܥܕܬܐ ܣܘܪܝܝܬܐ، ܐܢܐ ܟܣܠܝ ܟܠܗ ܚܕ ܝܠܗ ܣܒܒ ܐܘܡܬܐ ܦܪܝܫܬܐ ܝܠܗ ܡܢ ܥܕܬܐ. ܟܡܐ ܡܢ ܕܐܢܝ ܝܠܘܦ̈ܐ ܡܨܚ ܐܡܪܚ ܓܘ ܓܪܒܝܐ ܕܥܝܪܩ ܕܝܢܐ ܒܩܪܝܐ ܓܘ ܡܕܪܫܝܬܐ ܒܠܫܢܐ ܐܬܘܪܝܐ؟ ܐܚܪܢܐ ܠܫܢܐ ܕܝܡܐ ܦܝܫܐ ܝܠܗ، ܝܥܢܝ، ܥܒܝܕܐ ܟ official language. ܡܨܚ ܐܡܪܚ. ܝܠܗ ܚܕ ܠܫܢܐ ܪܘܫܡܝܐ. ܠܫܢܐ ܪܘܫܡܝܐ ܓܘ ܡܕܪ̈ܫܝܬܐ. ܒܬܪ ܫܢܬܐ ܕ91، ܡܐܟ ܕܐܡܝܪܝ ܠܘܟ. ܐܚܪܢܐ ܒܬܪ 91 ܪܒܐ ܡܢ ܒܢܝ̈ ܐܘܡܬܢ، ܝܥܢܝ 90% ܡܨܚ ܐܡܪܬ، ܩܪܝ ܗܘܘ ܠܫܢܐ ܕܝܡܐ. ܠܫܢܐ ܕܝܡܐ، ܝܥܢܝ ܟܠܗ ܡܠܦܢ، ܝܥܢܝ ܝܠܘܦܢ، ܩܪܝܐ ܝܠܗ ܒܕܐܗܐ ܠܫܢܐ. ܡܢ class ܩܕܡܝܐ ابتدائية، ܝܥܢܝ ܕܐܡܪܚ primary school، ܗܠ ܓܕ ܡܛܝ ܒܝܬ ܨܘܒܐ. ܝܥܢܝ 12 ܫܢ̈ܐ ܩܪܝ ܠܫܢܐ ܕܝܡܐ. ܐܘܦ ܙܐ ܐܝܬܢ ܚܕ ܕܪܣܐ ܩܪܝ ܟܘܪܕܝ، ܠܫܢܐ ܕܩܘܪܕܝܐ، ܘܚܕ ܕܪܣܐ ܝܗܘܐ ܠܫܢܐ ܥܪܒܝܐ، ܘas well as ܐܝܬܢ English، ܝܥܢܝ ܐܦ ܠܫܢܐ ܐܢܓܠܣܢܝܐ ܩܪܝ ܗܘܐ. ܒܣ ܝܗܘܐ ܟܠܗ، ܝܥܢܝ دروس ܕܝܗ، ܐܢܐ ܡܠܘܐܐ ܐܚܪܢܐ، ܡܠܘܐܐ ܐܚܪܢܐ ܝܗܘܐ ܠܫܢܐ ܐܬܘܪܝܐ. ܗܐ، مثلا ܕܐܡܪܬ تاريخ ܐܬܘܪܝܐ، جغرافيا، ܟܠܗ ܝܗܘܐ. حتى math، ܝܥܢܝ ܡܢܝܘܬܐ، ܝܥܢܝ ܐܦ ܝܗܘܐ ܘفيزياء، ܐܝܬ ܠܝ ܟܬܒܐ ܕفيزياء ܟܠܗ ܝܗܘܐ ܠܫܢܐ ܐܬܘܪܝܐ. ܐܚܪܢܐ ܡܨܚ ܕܝܗ ܕܐܡܪܚ حسب إحصائيات ܚܕܬܐ ܕܝܗ ܕܝܠܗ ܗܘܝܐ ܓܘ ܐܬܪܐ، 80 ܗܠ 85% ܡܢ ܒܢܝ̈ ܐܘܡܬܢ ܩܪܝ ܠܫܢܐ ܕܝܡܐ. ܝܥܢܝ ܡܢ class ܩܕܡܝܐ ܗܠ class 12. ܝܗܘܐ ܠܫܢܐ، ܩܪܝ ܠܫܢܐ ܕܝܡܐ. ܐܗܐ ܡܢܕܝ ܡܚܕܝܢܐ ܝܠܗ. ܐܚܪܢܐ ܐܝܬܢ ܚܕܟܡܐ ܕܝܗ ܐܬܝܐ ܡܢ ܡܘܨܠ، ܝܢ ܡܢ ܐܢܝ ܐܚܪܢܐ ܐܝܬ مدارس ܒܠܫܢܐ ܥܪܒܝܐ. ܗܐ، ܐܢܬ ܡܨܘܬ ܒܘܬ ܕܐܢܝ ܥܪܘܩܐ، ܕܐܢܝ ܕܪܩܢܐ ܡܢ، ܠܐ، ܠܐ، ܩܕܡ ܕܐܢܝ. ܗܪ ܡܢ ܩܕܡ ܕܐܢܝ ܐܢܫ̈ܐ ܕܝܢܐ ܡܫܘܢܝܐ. ܠܫܢܐ ܥܪܒܝܐ. ܘܕܗܘܝ ܩܪܝܐ ܒܠܫܢܐ ܥܪܒܝܐ، ܐܢܝ ܗܠܒܬ ܒܣ ܚܕ ܐܢܫ̈ܐ ܝܠܗ ܘܠܐ ܡܬܡܡܝ ܒܠܫܢܐ ܥܪܒܝܐ. ܘܐܝܬܢ ܚܕܟܡܐ، ܝܥܢܝ ܚܕܟܡܐ مدارس ܐܚܪܢܐ ܒܠܫܢܐ ܩܘܪܕܝܐ. ܒܣ ܐܚܪܢܐ ܡܢܘܟ ܡܬܠ ܡܪܐ 80 ܗܠ 85% ܝܗܘܐ ܠܫܢܐ ܐܬܘܪܝܐ ܩܪܝ. ܪܒܐ ܨܦܝܝ. ܘܚܕ ܡܢܕܝ ܐܚܪܢܐ ܒܥܝܢ ܗܘܐ ܕܝܕܥܢ ܗܘܐ ܩܕ ܐܢܝ ܕܝܢܐ ܦܪܩܐ ܠܗ ܡܕܪܫܬܐ ܬܪܝܢܝܬܐ، ܟܡܐ ܡܢܝܗܝ ܝܢܐ ܬܡܘܡܐ ܩܪܝܢܐ ܥܠܝܐ، ܝܘܠܦܢܐ ܥܠܝܐ، ܐܢ ܗܘܐ ܓܘ ܒܝܬ ܨܘܒܐ ܝܢ ܓܘ ܒܝܬ ܕܪܫܐ. ܡܨܚ ܕܐܡܪ institute ܡܘܕܟܪܐ ܐܘ ܩܕܡ ܕܐܢܐ ܒܝܬ ܕܪܫܐ ܝܢ universities، ܒܝܬ ܨܘܒܐ ܝܢ ܟܢܫܢܝܬܐ. ܐܚܪܢܐ حسب الإحصائيات ܕܝܢ ܡܢܘܟ، ܝܥܢܝ 90% ܝܐܙܠܝ ܒܝܬ ܨܘܒܐ. 90% ܬܡܘܡܐ. ܬܡܡܝ ܒܝܬ ܨܘܒܐ. ܓܘ ܟܠܗ ܓܓܠܐ، ܝܥܢܝ ܐܝܬܢ، وخاصة ܝܥܢܝ ܐܝܬܢ ܡܛܝܐ ܠصيدلة، ܐܝ pharmacy، ܐܝܬܢ ܐܝ medicine، ܐܣܝܘܬܐ، ܐܝܬܢ ܡܚܪܘܬܐ، ܐܝܬܢ ܬܪܒܝܬܐ، ܐܝ education، ܬܪܒܝܬܐ. ܐܝܬܢ، ܐܝܘܐ، ܡܐ ܐܡܪܝ ܠܗ، علوم، ܐܝ science، ܝܘܠܦܢܐ، ܪܒܐ ܟܚܠܐ، ܪܒܐ، ܝܥܢܝ ܐܝܬܢ ܙܪܘܥܬܐ. ܡܚܪܘܬܐ ܙܪܘܥܬܐ. ܡܚܪܘܬܐ ܙܪܘܥܬܐ ܐܝܬܢ. ܦܪܒܐ ܡܢ ܒܢܝ̈ ܐܘܡܬܢ، ܝܥܢܝ ܡܢ ܝܠܘܦܢ ܝܠܗ، ܝܥܢܝ ܦܪܩܐ ܒܝܬ ܨܘܒܐ ܪܒܐ ܡܢ. ܒܣܡܐ ܓܢܗ، ܚܕ ܡܢܕܝ ܡܚܕܝܢܐ ܝܠܗ ܘܐܢ ܕܝܠܗ 90% ܡܢ ܚܕ ܡܢܝܢܐ ܪܒܐ ܪܒܐ ܥܠܝܐ ܝܠܗ. ܐܚܪܢܐ ܒܫܢܬܐ ܕܦܪܩ ܗܘܐ ܠܝ ܐܢܐ 2001. ܝܗܘܐ ܐܢܐ ܘܩܕܡܝܐ ܝܢ ܗܘܐ ܒܟܠܝܬܐ ܕܡܚܪܘܬܐ، ܘܟܠܝܬܐ ܕܐܣܝܘܬܐ ܝܗܘܐ ܚܕ ܐܬܘܪܝܐ. ܐܦ ܗܘ ܝܫܘܥ ܝܠܗ ܗܕܝܐ ܚܒܪܐ ܥܙܝܙܐ ܝܠܗ ܓܘ ܐܡܪܝܟܐ ܚܫܒܬ. ܘܩܪܐ ܠܗ ܐܣܝܘܬܐ ܗܪ ܬܡܐ ܓܘ ܐܣܝܘܬܐ ܩܪܐ ܗܘܐ ܓܘ ܕܗܘܟ، ܗܐ. ܐܦ ܓܘ ܒܝܬ ܨܘܒܐ ܕܕܗܘܟ ܐܝܬ ܐܦ ܐܣܝܘܬܐ. ܐܣܝܘܬܐ ܐܝܬ ܐܦ ܐܣܝܘܬܐ ܬܡܐ. ܘܐܚܪܢܐ ܐܝܬ ܗܘܐ ܬܪܝ ܐܚܪ̈ܢܐ ܐܦ ܐܢܝ ܡܢ، ܗܝ ܐܡܪܝ ܠܗ economy، ܐܦ ܗܝ ܩܕܡܝܐ ܦܠܝܛܐ. ܐܚܪܢܐ ܪܒܐ ܐܝܬ ܗܘܐ ܐܪܒܥܐ ܐܬܘܪ̈ܝܐ ܦܠܝܛܐ ܗܘܐ ܩܕܡܝܐ ܒܕܐܗܐ ܫܢܬܐ. ܝܥܢܝ ܐܝܬܢ ܪܒܐ، ܒܣܡܐ ܓܢܗ، ܚܕ ܡܢܕܝ ܡܚܕܝܢܐ ܝܠܗ. ܝܥܢܝ ܓܘ ܕܐܢܝ ܐܝܟܢܝܘܬܐ ܥܣܩܐ ܘܓܘ ܦܠܫܐ ܘܓܘ ܗܠܒܬ. ܗܕܟܐ ܚܝܘܬܐ ܥܣܩܐ ܒܣ ܗܪ، ܐܚܪܢܐ ܐܚܢܝ ܡܫܘܪܝܐ ܝܘܚ ܓܘ، ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. خوش نقطة. ܝܥܢܝ ܐܚܢܝ ܡܫܘܪܝܐ ܝܘܚ ܓܘ ܕܐܡܪܚ حصار، ܡܘ ܝܢ ban. ܝܥܢܝ 98 ܝܗܘܐ حصار. ܗܠ 2003. ܝܥܢܝ ܐܗܘܠ ܪܒܐ ܥܣܩܐ ܝܗܘܐ. ܝܥܢܝ ܒܒܘ̈ܬܢ ܦܠܚܝ ܗܘܘ. ܗܐ، ܐܬܪܐ ܟܠܗ ܡܚܘܣܪܐ ܗܘܐ، ܐܬܪܐ ܡܚܘܣܪܐ ܝܗܘܐ، ܝܥܢܝ، ܣܢܝܩܘ̈ܬܐ ܕܟܠ ܡܢܕܝ ܗܘܐ. ܣܢܝܩܘ̈ܬܐ ܪܒܐ ܗܘܐ، ܗܐ. ܒܣ، ܝܥܢܝ رغم، ܝܥܢܝ، ܟܠ ܕܗܘ ܡܢܕܝ، ܕܗܘ ܡܢܕܝ، ܝܥܢܝ ܐܚܢܝ ܩܪܝܐ ܥܠܝ ܡܢܕܝ ܩܪܝܐ ܘܡܢܬܝܢܐ. ܡܢܬܝܢܐ. ܘܐܚܪܢܐ ܪܒܐ ܡܢܗ ܩܪܐ ܠܗ ܒܬܪ ܒܝܬ ܨܘܒܐ. ܬܡܡܢܐ. ܝܥܢܝ master، PhD ܪܒܐ ܡܢܗ ܩܪܐ ܠܗ. ܬܡܡܢܐ ܝܘܠܦܢܐ ܥܠܝܐ. ܕܝ ܪܒܐ ܒܢܝ̈ ܐܘܡܬܢ ܝܕܥܢ ܗܪ ܡܢ ܕܗܘܟ ܝܠܗ، ܝܥܢܝ ܡܢ ܐܪܒܝܠ، ܝܥܢܝ ܡܢ ܥܝܪܩ ܪܒܐ ܝܕܥܢ ܝܢܐ ܩܪܝܐ ܒܪܝܐ، ܐܡܪܝܟܐ، ܝܥܢܝ ܐܘܪܘܦܐ. ܦܠܝܛܐ ܝܗܘܐ ܐܬܪ̈ܘܬܐ ܩܪܝܐ ܩܕ ܕܝܪܝ ܝܢ ܗܪ ܚܝܫܐ ܝܢܐ ܒܚܕ ܓܗܐ؟ ܠܐ، ܠܐ، ܝܥܢܝ ܐܢܝ عقد ܡܢ ministry ܓܢܟ ܕܥܪܝ. Scholarship. ܒܫܩܠܐ ܕܥܪܝ، ܫܩܝܠܐ ܝܢܐ. ܝܥܢܝ ܒܫܩܠܐ ܝܢܐ ܗܝܪܬܐ، ܥܘܕܪܢܐ، ܙܘܙܢܝܐ ܡܨܚ ܕܐܡܪܚ، ܝܥܢܝ ܟܣܦܢܝܐ ܡܢ ܐܬܪܐ، ܩܕ ܬܡܡܝ ܝܘܠܦܢܐ ܥܠܝܐ، ܩܕ ܫܩܠܝ ܣܗܕܘܬܐ ܕܕܟܬܘܪܐ ܡܨܚ ܕܐܡܪܚ، ܕܡܠܦܢܘܬܐ ܘܕܥܪܝ. ܒܣ ܐܚܪܢܐ ܪܒܐ ܡܢ ܩܪܝܐ ܬܡܐ ܡܐܣܬܪ، ܝܥܢܝ ܪܒܐ ܐܝܬ ܩܪܝ. ܐܚܪܢܐ ܓܘ ܐܝܐ ܨܘܒܐ ܕܘܓ ܐܝܬܢ ܡܐܣܬܪ ܕܝܗ ܦܬܝܚܐ، ܘܐܝܬܢ ܐܝܐ ܕܟܬܘܪܐ ܕܐܢܐ إنسانية، humanitarian studies، humanities. ܝܘܠܦܢܐ ܐܢܫܝܐ. ܚܝܬ. ܐܝܬܢ ܬܡܐ ܓܘ ܩܪܝܐ. ܪܒܐ ܨܦܝܝ. ܠܐ ܝܕܥܢ ܠܟܡܐ ܠܐܬܪ̈ܘܬܐ ܐܚܪ̈ܢܐ ܕܝܘܪܘܦ ܐܢ ܕܚܝܫܐ ܐܝܬܠܢ ܐܬܘܪ̈ܝܐ ܕܝܢ ܒܚܝܐ ܓܘ ܓܠܘܬܐ، ܒܣ ܕܝܗ ܐܦܢ ܚܕܐ ܥܕܢܐ ܟܪܝܬܐ ܗܘܐ ܠܘܟܘܢ ܠܐܟܐ ܓܘ ܐܬܪܐ ܕܣܘܝܕܢ ܘܦܪܝܫܐܝܬ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܐܝܟܐ ܕܐܚܘܢܘܟܘܢ ܓܘܙܦ ܒܚܝܐ ܝܠܗ. ܕܐܟܝ ܚܙܐ ܠܘܟܘܢ ܩܕ ܥܠܝܡ̈ܢ ܘܥܠܝܡ̈ܬܢ ܐܟܐ، ܠܐ ܝܕܥܢ ܐܢ ܒܘܩܪܘܬܘܢ، ܐܢ ܚܙܝܘܬܘܢ ܩܕ ܕܐܟܝ ܝܢܐ، ܝܥܢܝ ܟܡܐ ܡܢܝܗܝ ܒܩܪܝܐ، ܕܐܟܝ ܝܠܗ، ܝܥܢܝ ܡܘܕܝ، ܡܚ ܕܐܡܪܬ، ܨܘܪܬܐ ܫܩܠ ܠܘܟܘܢ ܒܘܬ ܕܝܗ؟ ܐܚܪܢܐ ܚܙܐ ܠܝ ܪܒܐ ܡܢ ܥܠܝܡ̈ܢ ܩܪܝܐ ܐܟܐ، ܝܥܢܝ ܚܙܐ ܠܝ ܩܐ ܥܠܝܡ̈ܢ ܩܪܝܐ، ܒܣ ܚܙܐ ܠܝ ܪܒܐ ܡܢ ܦܠܚܐ ܙܐ. ܝܥܢܝ ܦܘܠܚܢܐ ܝܗܘܐ مفضلة ܠܩܪܝܢܐ ܚܕ ܚܕ ܓܗܐ ܚܙܐ ܠܝ ܗܕܟܐ. ܒܣ ܐܢ ܕܐܬܚ مقارنة، ܝܥܢܝ comparison، ܝܥܢܝ ܒܝܠ ܣܘܝܕ ܘܒܝܠ ܥܝܪܩ، ܝܥܢܝ ܒܝܢ ܐܬܪܐ ܘܝܐ ܐܟܐ. ܐܚܪܢܐ ܐܬܪܐ ܝܗܘܐ، ܝܥܢܝ ܡܚ ܕܐܡܝܪܝ ܠܘܟ ܥܣܩܘܝܬ̈ܐ ܪܒܐ. ܝܥܢܝ ܐܗܘܠܬܐ ܪܒܐ ܙܚܡܬ. ܝܥܢܝ ܦܠܫ̈ܐ ܓܘܪ̈ܐ ܒܪܝܐ ܓܘ ܕܐܗܐ ܐܬܪܐ. ܘܝܠܗ trouble، ܝܥܢܝ ܪܒܐ trouble، ܝܥܢܝ ܟܠ ܕܐܡܪ ܡܨܚ ܕܐܡܪ ܟܠ 10 ܫܢ̈ܐ ܐܝܬ ܚܕ trouble. ܘܠܝܬ ܗܘܐ ܚܕ ܒܝܬܘܬܐ ܕܠܐ ܝܠܗ ܚܣܪܬܐ ܚܕ ܦܪܨܘܦܐ ܝܢ ܬܪܝ ܓܘ ܕܐܢܝ ܦܠܫ̈ܐ. ܓܘ ܕܐܢܝ ܦܠܫ̈ܐ. ܘܙܐ ܟܡܐ ܥܣܩܐ ܩܐ ܟܠܗ ܒܝܬܘܬܐ ܝܠܗ. ܚܝܬ، ܝܥܢܝ ܐܢ ܕܐܬ مقارنة ܕܣܘܝܕܢ ܡܢ ܬܡܐ، ܣܘܝܕܢ ܝܠܗ ܚܕ ܐܬܪܐ ܫܠܝܐ. ܘܐܝܟ ܕܫܡܥ ܠܝ ܝܥܢܝ ܚܘܟܡܐ ܝܗܘܐ ܣܢܕܢܐ ܕܥܠܝܡ̈ܐ. ܟܠ، ܝܥܢܝ ܫܘܠܛܢܐ ܕܐܬܪܐ ܪܒܐ ܣܢܕܢܐ ܝܠܗ. ܣܢܕܢܐ. ܘܟܠܗ ܡܕܪܫܐ ܝܢܐ، ܡܕܪܫܝܬܐ ܝܢܐ ܡܓܢ. ܚܕ ܐܢܫܐ ܠܐ ܦܪܥ ܐܦ ܚܕ ܟܪܘܢ، ܐܢ ܗܘܐ ܡܢ ܡܕܪܫܬܐ ܫܪܘܝܬܐ ܗܠ ܒܝܬ ܨܘܒܐ. ܠܐ ܩܐ ܒܝܬ ܨܘܒܐ ܦܪܥ ܐܢܫܐ، ܠܐ ܩܐ ܡܕܪܫܝܬܐ ܐܚܪܢܐ. ܕܐܟܝ ܝܠܗ ܓܘ، ܡܢܫܐ ܠܝ ܚܕ ܒܘܩܪܐ، ܓܘ ܥܝܪܩ، ܟܐ ܦܪܥܝ ܥܠܝܡ̈ܐ ܙܘܙ̈ܐ ܩܕ ܩܪܝ ܓܘ ܒܝܬ ܨܘܒܐ ܝܢ ܐܦ ܬܡܐ ܡܓܢ؟ ܠܐ، ܡܓܢ. ܡܓܢ، ܠܐ ܦܪܥܝ ܚܕ. ܠܐ ܦܪܥܝ، ܠܐ. ܐܗܐ ܡܢܕܝ ܪܒܐ ܨܦܝܝ. ܒܣ ܐܝܬܢ ܝܥܢܝ ܒܬܪ ܒܝܬ ܨܘܒܐ، ܡܨܬ ܩܪܬ ܘܦܪܥܬ ܝܥܢܝ. ܒܣ ܒܥܝܬ ܬܡܡܬ ܡܢ ܒܬܪ بكالوريوس، ܝܥܢܝ ܐܢ ܒܥܝܬ ܩܪܬ ماجستير. ܗܐ، ܒܣ ܚܕ ܥܕܢܐ، ܝܥܢܝ، ܐܝܓܗ مثلا، ܐܢ ܬܘܬ ܡܢ 10 ܩܕܡܝܐ، ܡܨܬ ܩܪܬ ܠܐ. ܗܐ، ܕܠܐ ܦܪܥܢܐ. ܒܣ ܝܥܢܝ ܕܝܗ توجه ܝܠܗ ܒܦܪܥܬܐ. ܠܐ ܕܐܟܝ، ܝܥܢܝ postgraduate studies. ܒܬܪ ܒܝܬ ܨܘܒܐ ܟܠܗ ܝܥܢܝ ܒܬ ܦܪܥܝ. ܒܬ ܦܪܥܝ. ܒܬܪ ܕܐܢ ܐܗܘܠܬܐ. ܒܣ ܝܥܢܝ ܕܝ ܐܟܐ ܚܙܐ ܠܝ، ܝܥܢܝ ܐܙܝܠ ܗܘܐ ܠܝ ܪܒܐ ܒܝܬ ܨܘܒܐ ܐܟܐ. ܝܥܢܝ ܐܙܝܠ ܗܘܐ ܠܝ ܒܝܬ ܨܘܒܐ، ܝܥܢܝ ܐܙܝܠ ܗܘܐ ܠܝ Chalmers، ܐܬܐ ܗܘܐ ܠܝ ܐܟܐ، university ܕܝܘܟܘܢ. ܐܚܪܢܐ ܚܙܐ ܠܝ ܪܒܐ facilities ܐܝܬܢ، ܝܥܢܝ ܪܒܐ تسهيلات ܐܝܬܢ. ܐܝܬ ܟܠ ܡܢܕܝ ܩܐ ܐܢܫܐ ܕܡܚܒ. ܩܐ ܐܢܫܐ ܕܡܚܒ ܩܪܝܢܐ ܘܐܢ ܐܝܬܠܗ ܚܕ، ܡܨܚ ܕܐܡܪܚ، ܢܝܫܐ ܕܡܘܬܒܐ ܝܠܗ ܩܐ ܩܪܝܬܐ ܩܐ ܬܡܡܬܐ، ܐܝܬ ܐܟܐ ܪܒܐ ܦܣܣܐ. ܗܠܒܬ ܝܥܢܝ، ܐܚܢܝ، ܝܥܢܝ، ܡܘ ܐܡܪܝ، نتطلع، ܝܥܢܝ، ܒܥܝܚ ܡܢ ܥܠܝܡ̈ܢ ܕܝܠܗ ܐܟܐ. ܝܥܢܝ ܪܒܐ ܚܕܚ إنه ܒܬ ܐܬܝ ܒܩܪܝ، ܝܥܢܝ ܙܘܙܐ ܘܫܘܠܐ ܗܪ ܬܘܐ. ܝܥܢܝ ܒܩܪܬ وبعدين ܬܘܐ، لأن ܣܘܝܕܢ ܐܬܪܐ ܫܠܝܐ، ܝܥܢܝ ܫܠܝܐ، ܠܝ ܒܦܠܫܐ، ܝܥܢܝ، ܝܠܗ ܟܠ ܡܢ، ܡܨܬ ܡܢܬܬ ܓܘܗ. ܘܡܨܬ ܩܪܬ، ܝܥܢܝ ܐܬܝ ܩܪܝܓܐ، ܫܩܘܠ ܠܗ ܐܘ certificate ܕܝܘܟ، ܫܩܘܠ ܠܗ، ܝܥܢܝ، ܐܝܐ ܣܗܕܘܬܐ ܕܝܘܟ. ܟܘܟܘ ܓܠܐ ܬܘܐ، ܝܥܢܝ ܟܘܟܘ ܓܠܐ ܩܪܬ ܐܟܐ، ܝܥܢܝ ܐܬܝ ܢܨܝܚܐ، ܗܪ ܨܦܝܝ، ܗܪ ܨܦܝܝ. ܘܐܚܪܢܐ ܐܚܢܝ ܒܬ ܒܥܝܚ ܐܢܐ ܝܠܘܦܢ ܩܪܝ، ܐܢܐ ܒܬܪ ܒܝܬ ܨܘܒܐ ܙܐ، ܝܥܢܝ ܐܟܐ ܬܘܝ ܡܠܦܢ̈ܐ ܓܘ ܒܝܬ ܨܘܒܐ. ܐܢܐ ܪܒܐ ܚܕܐ ܠܝ، ܫܡܥ ܠܝ ܪܒܝ ܣܡܝܪ ܝܠܗ ܡܠܦܢܐ ܐܬܘܪܝܐ ܓܘ ܒܝܬ ܨܘܒܐ ܕܠܝܢܘܣ. ܘܪܒܐ ܒܬ ܚܕܚ ܝܢ ܫܡܥܚ ܡܢ ܥܠܝܡ̈ܢ ܬܘܝ ܡܠܦܢ̈ܐ ܓܘ ܚܕ ܒܝܬ ܨܘܒܐ ܐܟܐ. ܒܣܝܡܐ. ܛܘܒܐ ܕܗܘܐ ܗܘܐ ܠܢ ܡܠܦܢ̈ܐ ܪܒܐ ܓܘ ܟܠܗ ܒܝܬ ܨܘܒܐ ܕܐܬܪܐ، ܠܐ ܗܪ ܕܗܘ ܐܬܪܐ، ܕܐܬܪ̈ܘܬܐ ܐܚܪ̈ܢܐ. ܗܠܒܬ. ܣܒܒ ܐܚܢܢ ܒܝܘܠܦܢܐ ܒܬ ܡܪܡܚ ܠܗ ܫܡܐ ܕܐܘܡܬܢ. ܗܠܒܬ. ܡܓܕ ܡܘܕܟܪܘܟ ܩܕ ܐܝܬܠܢ ܥܠܝܡ̈ܐ ܘܥܠܝܡܬ̈ܐ ܒܩܪܝܐ، ܒܣ ܐܢ ܡܦܚܡܚ ܠܗ ܡܢ ܐܬܪܐ، ܡܓܕ ܝܬܘܢ ܒܐܡܪܐ، ܠܐܟܐ ܒܘܫ ܒܨܘܪܐ ܝܢܐ ܬܡܘܡܐ ܝܘܠܦܢܐ ܥܠܝܐ، ܐܦܢ ܕܐܟܐ ܠܝܬ ܐܢ ܥܣܩܘܬ̈ܐ ܕܐܝܬ ܓܘ ܐܬܪܐ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܩܕ ܥܠܝܡ̈ܢ ܘܥܠܝܡܬ̈ܢ ܦܝܘܚ ܩܪܝ. ܝܥܢܝ ܒܘܫ ܩܪܝ ܒܘܫ ܬܘܕܝ، ܝܥܢܝ ܝܥܒܪܝ ܓܘ ܒܝܬ ܨܘܒܐ ܘܩܪܝ وبعدين ܝܥܢܝ ܦܠܚܝ، ܡܨܝ ܦܠܚܝ ܝܥܢܝ. ܦܠܚܢܐ ܐܝܬܢ ܦܠܚܢܐ، ܒܣ ܩܪܝܢܐ ܐܝܬ عمر ܝܥܢܝ. Age، ܚܕ age معين ܠܐ ܡܨܬ بعدين، ܠܐ ܬܚܝܠ. ܒܬܪ ܕܝܗ ܒܘܫ ܥܣܩܐ ܗܐ، ܒܘܫ ܥܣܩܐ ܒܬ ܗܘܐ، ܗܐ. ܡܪ ܓܘ ܕܗܘ ܐܬܪܐ، ܚܕ ܐܬܪܐ ܡܐܟ ܐܬܪܐ ܕܣܘܝܕܢ ܐܝܬ، ܝܥܢܝ، ܐܘ ܦܣܣܐ ܐܦܢ ܐܢܫܐ ܒܫܢ̈ܐ ܓܘܪ̈ܐ ܕܩܪܐ، ܒܣ ܚܝܘܬܐ ܒܘܫ ܦܝܫܐ ܥܣܩܐ، ܦܪܝܫܐܝܬ ܐܝܡܢ ܐܢܫܐ ܒܓܘܪܐ ܝܠܗ ܘܗܘܐ ܠܗ ܒܢܘܢ̈ܐ ܘܒܬܪ ܕܝܗ ܐܙܠ ܩܪܐ ܒܘܫ ܦܝܫܐ ܝܠܗ ܥܣܩܐ. ܝܥܢܝ ܒܘܫ ܝܠܗ ܦܫܝܛܬܐ ܐܝܡܢ ܕܩܪܐ ܐܢܫܐ ܘܗܘ ܥܠܝܡܐ، ܣܒܒ ܒܘܫ ܐܝܬ ܠܗ ܥܕܢܐ ܘܚܝܠܐ ܕܝܗ ܡܨܝ ܡܬܘܢܐ ܓܘ ܩܪܝܢܐ. ܘܡܓܕ ܡܘܕܟܪܝ ܡܢ ܩܕܡ ܥܕܢܐ ܩܕ ܩܪܝܢܐ ܪܒܐ ܐܢܢܩܝܐ ܝܠܗ ܒܘܬ ܩܐ ܡܢܬܝܬܐ ܦܪܨܘܦܝܬܐ ܘܩܐ ܫܡܐ ܕܐܘܡܬܐ. ܐܘܡܬܐ ܚܝܬܐ. ܝܥܢܝ ܐܕܝܘܡ ܐܬܐ ܠܝ ܟܣܠܘܟ، ܚܙܐ ܠܝ ܡܘܬܒܐ ܫܡܘܟ ܒܠܫܢܐ ܕܝܢ. ܝܥܢܝ أكيد، ܝܥܢܝ ܐܢܐ ܚܫܒܢ ܟܡܐ ܣܘܝܕܝ̈ܐ ܒܘܩܪܐ ܝܘܚ، ܗܘ ܡܘ ܝܠܗ. ܣܘܝܕܝ̈ܐ ܘܢܘܟܪ̈ܝܐ ܟܡܐ ܓܗ̈ܐ ܒܘܩܪܐ ܝܠܗ، ܘܐܢܐ ܡܘܬܒܢ ܠܗ ܒܣ ܩܕ ܒܩܪܝ، ܩܕ ܐܡܪܢ ܝܠܗ ܠܫܢܐ ܐܬܘܪܝܐ. ܚܝܬܐ، ܗܝ. ܘܪܒܐ ܝܚܠܛܝ ܒܝܠ Syrian ܘAssyrian. ܚܝܬܐ. ܩܕ ܡܦܫܩܢ ܠܗ ܡܘܕܝ ܝܠܗ ܦܪܫܘܢܝܐ ܒܝܠ ܐܬܘܪܝܐ ܘܕܐܡܪܬ Syrian ܘAssyrian. ܪܒܐ ܨܦܝܝ، ܒܚܫܒܢ ܡܛܐ ܠܢ ܠܚܘܬܡܐ ܕܬܦܩܬܢ، ܒܚܙܝܐ ܝܘܢ ܐܦ ܪܘܣܩܐ ܝܢ battery ܕكاميرا ܡܒܝܘܢܐ ܦܪܩܐ ܝܠܗ. ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܓܘ ܕܐܗܐ ܚܘܬܡܐ؟ ܗܘܝܬ ܒܣܝܡܐ ܪܒܐ ܪܒܝ ܠܐܗܐ ܫܘܠܐ ܓܢܒܪܐ. ܒܣܝܡܐ. ܐܘܡܬܢܝܐ ܕܝ، ܝܥܢܝ ܡܩܕܘܡܐ ܝܠܗ ܠܕܗܝ ܐܘܡܬܐ. ܘܗܝܘܚ، ܝܥܢܝ، ܐܢܐ ܡܐ ܐܡܪܝ ܠܗ، ܗܘܠܐ ܕܝܘܟ، ܝܥܢܝ ܡܛܝ ܠܚܕ ܢܝܫܐ ܪܒܐ ܓܘܪܐ. ܘܪܒܐ ܚܕܝܐ ܝܘܢ ܚܝܬܐ ܒܚܙܝܬܘܟ ܐܟܐ ܓܘ ܣܘܝܕܢ ܘܐܝܬܢ ܐܝܩܪܐ ܒܝܘܟ، ܝܥܢܝ ܐܢܐ ܪܒܐ ܚܕܐ ܠܝ ܫܡܥ ܠܝ ܚܕ ܐܬܘܪܝܐ ܡܠܦܢܐ ܓܘ ܕܐܗܐ ܒܝܬ ܨܘܒܐ، ܘܪܒܐ ܒܬ ܚܕܚ ܐܢ ܬܗܘܝ ܪܒܐ ܐܬܘܪ̈ܝܐ ܓܘ ܒܝܬ ܨܘܒܐ ܡܠܦܢ̈ܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܕܐܬܐ ܠܘܟܘܢ ܠܐܟܐ، ܬܦܩ ܠܘܟܘܢ ܒܝܢ. ܡܢ ܓܒܐ ܕܐܗܐ ܦܘܠܚܢܐ ܕܓܘ ܗܓܝܢܐ ܐܬܘܪܝܐ، ܐܗܐ ܝܠܗ ܚܕܐ ܘܠܝܬܐ ܕܣܢܝܩܬܐ ܝܠܗ ܟܠܢ ܦܠܚܚ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܐܝܬܘܬܢ ܘܩܐ ܐܣܘܪ̈ܐ ܕܗܘܝ ܒܝܠ ܐܬܘܪ̈ܝܐ. ܘܡܢܕܝ ܬܪܝ، ܪܒܐ ܒܥܝܚ ܟܠܢ ܦܠܚܚ ܡܚܕܕܐ ܩܐ ܝܗܒܠܬܐ ܕܠܒܐ ܩܐ ܥܠܝܡ̈ܢ ܘܥܠܝܡܬ̈ܢ ܩܕ ܩܪܝ ܘܬܡܡܝ ܝܘܠܦܢ̈ܐ ܥܠܝ̈ܐ ܟܠ ܕܘܟܬܐ ܕܗܘܝ. ܣܢܝܩ̈ܐ ܝܢܐ ܠܣܢܕܬܐ، ܣܢܝܩ̈ܐ ܝܢܐ ܠܗܝܪܬܐ. ܘܡܢܕܝ ܬܠܝܬܐ، ܐܢܐ ܪܒܐ ܐܝܩܪܝ ܓܘܪܐ ܝܠܗ ܒܝܘܟ ܩܕ ܐܢܬ ܝܘܬ ܚܕ ܡܠܦܢܐ ܓܘ ܒܝܬ ܨܘܒܐ ܕܕܗܘܟ، ܘܝܘܬ ܚܕ ܥܠܝܡܐ، ܘܐܝܬ ܫܢ̈ܐ ܝܪܝܟܐ ܒܚܝܠܐ ܕܐܠܗܐ ܩܡܘܟ ܘܒܚܝܠܐ ܕܐܠܗܐ ܒܬ ܡܛܬ ܕܣܩܬ ܒܐܢ ܕܪܓܐ ܕܝܘܠܦܢܐ ܘܡܛܬ ܠܗܘ ܕܪܓܐ ܒܘܫ ܥܠܝܐ، ܕܝܠܗ ܕܪܓܐ ܕܪܒܢܘܬܐ، ܝܥܢܝ professor. ܓܗܐ ܚܕܘܬܐ ܓܘܪܬܐ ܗܘܐ ܘܐܝܩܪܐ ܓܘܪܐ ܐܬܝܬܘܟ ܠܐܟܐ، ܘܐܢܐ ܐܝܬܠܝ ܐܝܩܪܐ ܒܟܠ ܒܢܝ̈ ܐܘܡܬܝ ܟܠ ܕܘܟܬܐ ܕܗܘܝ. ܘܐܝܡܢ ܕܝܢܐ ܐܬܘܪ̈ܝܐ ܡܛܝܐ ܠܝܘܠܦܢܐ ܥܠܝܐ، ܐܢܐ ܝܢܐ ܐܝܩܪܐ ܩܐ ܐܘܡܬܝ، ܠܐ ܝܢܐ ܐܝܩܪܐ ܒܣ ܩܐ ܓܢܝ، ܩܐ ܒܢܝ̈ ܒܝܬܘܬܝ، ܝܢܐ ܐܝܩܪܐ ܩܐ ܟܠܗ ܒܢܝ̈ ܐܘܡܬܝ. ܟܡܐ ܒܣܝܡܬܐ ܐܕܝܘܡ ܕܝܢܐ ܡܕܘܝܐ ܠܘܟ ܒܡܠܦܢ̈ܐ ܐܚܪ̈ܢܐ ܕܠܐܟܐ ܟܕ ܝܢܐ ܒܐܡܪܐ ܩܕ ܝܠܗ ܚܕ ܐܬܘܪܝܐ ܐܬܝܐ ܡܢ ܐܬܪܐ ܕܐܬܘܪ. ܚܝܬ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ.